أيها الإخوة المشاهدون، ما زلنا معكم نتواصل في نقل مراسيم تنصيب البطريرك المنتخب مار جيورجيس الثالث صليوة بطريركا على كنيسة المشرق الآشورية في العالم أجمع. وبدأ موكب البطريرك المنتخب يتقدم في باحة الكنيسة، وفي مقدمته الصليب المقدس، ثم مجموعة من الشمامسة، وبعدهم أساقفة كنيسة المشرق الآشورية. وفي منتصف الموكب البطريرك المنتخب مار جيورجيس الثالث صليوة، وبعده الوكيل العام البطريركي لكنيسة المشرق الآشورية في الهند، مطران الهند، مار أبريم موكن، وغبطة المطران مار ميليس زيا، الوكيل العام البطريركي لكنيسة المشرق الآشورية في أستراليا ونيوزيلاند ولبنان. بينما جوق الكنيسة وجوق الشمامسة والشماسات يرتلون ويقدمون صلوات طقسية بالمناسبة. في الوقت الذي يقرع ناقوس كنيسة مار يوحنا المعمدان في هذا اليوم المبارك، في هذا الحدث المهم، حدث تنصيب بطريرك كنيسة المشرق الآشورية في العالم أجمع، مار جيورجيس الثالث صليوة. دخل موكب البطريرك المنتخب إلى قاعة كنيسة مار يوحنا المعمدان في عنكاوا، حيث ستبدأ المراسيم الكنسية والرسمية لتنصيب قداسته بطريركا على كنيسة المشرق الآشورية في العالم أجمع. البطريرك المنتخب هو مطران بغداد، وهو الوكيل العام البطريركي أيضا لكنيسة المشرق الآشورية في كل من العراق والأردن وروسيا. لقد شارك وعمل في الكثير من الأبرشيات التابعة لكنيسة المشرق الآشورية في العراق والأردن وروسيا وفي أماكن أخرى من هذا العالم أجمع. قناة عشتار الفضائية وقنوات فضائية أخرى كردية وعربية وقنوات عالمية ووكالات الأنباء ومراسلو الصحف والمجلات، كلهم الآن حضروا إلى موقع مراسيم تنصيب البطريرك المنتخب مار جيورجيس الثالث صليوة لينقلوا لكم هذا الحدث المهم، حدث تنصيب البطريرك مار جيورجيس الثالث صليوة. ܒܫܡ ܒܒܐ، ܒܪܘܢܐ، ܪܘܚܐ ܕܩܘܕܫܐ، ܚܕ ܐܠܗܐ ܫܪܝܪܐ، ܐܡܝܢ. ܟܕ ܐܢܐ ܓܝܘܪܓܝܣ ܨܠܝܒܐ، ܗܠ ܐܕܝܐ ܫܘܡܫ ܠܝ ܒܛܝܒܘ ܟܘܪܣܝܐ ܡܝܛܪܦܘܠܝܛܝܐ ܗܘܦܪܟܝܐ ܕܥܝܪܩ ܘܪܘܣܝܐ، ܒܫܦܩܬ ܕܐܠܗܐ، ܡܨܥܝܘܬܐ ܕܐܚܘܢܘ̈ܬܝ ܐܒܗ̈ܬܝ ܚܣܝ̈ܐ، ܡܝܛܪܦܘܠܝܛܐ ܘܐܦܣܩܘܦܐ ܡܝܬܪ̈ܐ، ܗܕܡ̈ܐ ܕܟܢܘܫܝܐ ܣܘܢܗܕܝܩܝܐ، ܦܝܫ ܠܝ ܓܘܒܝܐ ܠܕܪܓܐ ܡܥܠܝܐ، ܩܬܘܠܝܩܐ ܦܛܪܝܪܟܐ، ܥܠ ܟܘܪܣܝܐ ܫܠܝܚܝܐ ܕܣܠܝܩ ܘܩܛܝܣܦܘܢ ܥܠ ܡܢܫܘܝܘܬܐ. ܡܘܕܘܝܐ ܝܘܢ، ܕܒܩܐ ܝܘܢ ܡܢ ܟܠܗ ܓܢܝ، ܗܝܡܢܘܬܐ ܨܚ ܘܬܪܝܨܬ ܫܘܒܚܐ ܕܥܕܬܐ ܩܕܝܫܬܐ ܘܫܠܝܚܝܬܐ ܩܬܘܠܝܩܝ ܕܡܕܢܚܐ ܕܐܬܘܪ̈ܝܐ. ܗܢܘ ܕܝܢ، ܗܝܡܘܢܐ ܝܘܢ ܒܚܕ ܐܠܗܐ ܫܪܝܪܐ، ܒܦܝܫܐ ܝܠܗ ܣܓܝܕܐ ܡܘܕܝܐ ܒܬܠܝܬܝܘܬܐ ܕܩܢܘܡ̈ܐ ܡܫܒܚ̈ܐ ܕܠܐ ܦܘܠܓܝܐ، ܒܒܐ ܒܪܘܢܐ ܘܪܘܚܐ ܕܩܘܕܫܐ، ܒܪܒܪ ܒܫܘܠܛܢܐ ܘܐܝܬܘܬܐ ܒܚܕ ܨܒܝܢܐ ܘܒܚܕܐ ܡܪܘܬܐ. ܒܒܐ ܥܠܬܐ ܘܝܠܘܕܐ ܐܚܝܕ ܕܟܠ، ܘܥܒܘܕܐ ܕܟܠܝܗܝ ܐܢܝ ܕܦܝܫܐ ܝܢܐ ܚܙܝܐ ܘܕܠܐ ܝܢܐ ܦܝܫܐ ܚܙܝܐ. ܒܪܘܢܐ ܝܠܝܕܐ ܡܬܘܡܐܝܬ ܡܢ ܩܕܡ ܙܒܢ̈ܐ. ܐܝܕܘܗܝ ܦܝܫ ܠܗܘܢ ܡܬܘܪܨܐ ܥܠܡ̈ܐ، ܦܝܫ ܠܗ ܒܪܝܐ ܟܠ ܡܢܕܝ. ܪܘܚܐ ܕܩܘܕܫܐ، ܪܘܚܐ ܕܫܪܪܐ، ܗܘ ܕܡܢ ܒܒܐ ܟܐ ܦܠܛ ܡܬܘܡܐܝܬ. ܗܡܘܢܐ ܝܘܢ ܒܚܕ ܡܪܝܐ ܝܫܘܥ ܡܫܝܚܐ، ܒܪܘܢܐ ܕܐܠܗܐ ܝܚܝܕܝܐ، ܒܘܟܪܐ ܕܟܠܝܗܝ ܒܪ̈ܝܬܐ. ܒܦܝܫܐ ܝܠܗ ܡܘܕܝܐ ܡܢ ܬܪܝܨܬ ܫܘܒܚܐ ܒܬܪܝܢ ܟܝܢ̈ܐ ܘܬܪܝܢ ܩܢܘܡ̈ܐ، ܒܚܕ ܦܪܨܘܦܐ ܕܒܪܘܢܘܬܐ. ܒܐܠܗܘܬܐ ܝܠܝܕܐ ܝܠܗ ܡܢ ܒܒܗ ܕܠܐ ܫܘܪܝܐ ܠܥܠ ܙܒܢ̈ܐ. ܐܢܫܘܬܐ ܝܠܝܕܐ ܝܠܗ ܡܢ ܡܪܝܡ ܛܘܒܢܝܬܐ، ܫܘܠܡ ܙܒܢ̈ܐ ܒܦܓܪܐ ܡܚܝܕܐ. ܠܐ ܐܠܗܘܬܐ ܝܠܗ ܡܢ ܟܝܢܐ ܕܝܡܐ، ܠܐ ܐܢܫܘܬܐ ܝܠܗ ܡܢ ܟܝܢܐ ܕܒܒܐ. ܢܛܝܪܐ ܝܢܐ ܠܟܠ ܚܕ ܒܩܢܘܡܗ. ܡܗܡܘܢܐ ܝܘܢ ܒܒܬܘܠܬܐ ܩܕܝܫܬܐ ܡܪܬܝ ܡܪܝܡ ܝܠܗ ܝܡܐ ܕܡܫܝܚܐ. ܡܗܡܘܢܐ ܝܘܢ ܒܚܕܐ ܥܕܬܐ ܩܕܝܫܬܐ ܘܫܠܝܚܝܬܐ ܩܬܘܠܝܩܝ، ܬܪܝܨܬ ܫܘܒܚܐ، ܕܒܢܝܬܐ ܝܠܗ ܥܠ ܫܪܪܐ ܕܫܠܝܚ̈ܐ ܩܕܝܫ̈ܐ ܕܡܪܢ، ܡܪܝ ܬܐܘܡܐ ܚܕ ܡܢ 12 ܫܠܝܚ̈ܐ، ܡܪܝ ܐܕܝ ܘܡܪܝ ܡܐܪܝ ܡܢ 72. ܡܘܕܘܝܐ ܝܘܢ ܒܚܕܐ ܡܥܡܘܕܝܬܐ ܠܫܘܒܩܢܐ ܕܚܛܝܬ̈ܐ، ܒܩܝܡܬܐ ܕܦܓܪ̈ܝܢ ܘܠܚܝ̈ܐ ܕܠܥܠܡ. ܐܡܝܢ. ܗܕܟܐ ܒܟܠܝܐ ܝܘܢ ܒܢܝܬܐ ܕܟܝܬܐ، ܘܒܫܘܪܪܐ ܕܐܗܐ ܩܘܠܐ ܒܨܒܝܢܐ ܚܐܪܐ، ܩܡ ܐܗܐ ܟܢܫܐ ܒܪܝܟܐ ܕܐܒܗ̈ܬܐ ܚܣܝ̈ܐ، ܗܕܡ̈ܐ ܕܟܢܘܫܝܐ ܣܘܢܗܕܝܩܝܐ ܕܥܕܬܐ ܩܕܝܫܬܐ ܘܫܠܝܚܝܬܐ ܩܬܘܠܝܩܝ ܕܡܕܢܚܐ ܕܐܬܘܪ̈ܝܐ، ܥܡ ܟܗܢ̈ܐ ܙܗܝ̈ܐ ܘܡܫܡܫܢ̈ܐ ܓܘܝ̈ܐ، ܘܟܢܫܐ ܒܪܝܟܐ ܕܡܗܝܡܢ̈ܐ، ܕܒܛܝܒܘܬܐ ܕܐܠܗܐ ܡܪܝܡܐ، ܣܓܝܕܐ ܐܝܩܪܐ، ܩܒܘܠܐ ܝܘܢ ܥܠ ܓܢܝ ܠܐܗܐ ܓܒܝܬܐ ܩܕܝܫܬܐ ܕܡܢ ܡܪܝܐ ܪܘܚܐ، ܠܕܪܓܐ ܡܥܠܝܐ ܘܠܝܬܐ ܩܕܝܫܬܐ ܕܦܛܪܝܪܟܘܬܐ ܘܕܪܒܘܬ ܐܒܗܘܬܐ ܓܘܢܝܬܐ ܕܥܕܬܐ، ܥܠ ܐܗܐ ܟܘܪܣܝܐ ܩܕܝܫܐ ܘܫܠܝܚܝܐ ܕܣܠܝܩ ܘܩܛܝܣܦܘܢ. ܡܢܕܪܫ ܡܘܕܘܝܐ ܝܘܢ ܒܬ ܗܘܢ ܢܛܘܪܐ ܘܡܠܦܢܐ ܕܗܝܡܢܘܬܐ ܐܪܬܘܕܘܟܣܝܬܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܕܠܐ ܡܒܙܝܕܬܐ ܘܡܒܨܪܬܐ، ܕܐܟܝ ܕܡܘܠܦ ܠܗܘܢ ܘܡܣܘܦܐ ܠܗܘܢ ܐܠܢ ܐܒܗ̈ܢ ܩܕܝܫ̈ܐ ܘܪ̈ܘܚܢܝܐ ܡܢ ܙܒܢܐ ܕܫܠܝܚ̈ܐ ܘܗܠ ܐܕܝܘܡ ܝܘܡܐ. ܛܝܒܘܬܐ ܕܡܪܝܐ ܒܬ ܢܛܪܢ ܟܠܝܗܝ ܩܢܘܢ̈ܐ ܩܕܝܫ̈ܐ، ܫܠܝܚܝ̈ܐ ܘܣܘܢܗܕܝܩܝ̈ܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܕܗܘܐ ܠܗܘܢ ܡܢ ܫܠܝܚ̈ܐ ܘܡܢ ܐܒܗ̈ܬܐ ܦܛܪܝܪ̈ܟܐ، ܐܢܝ ܕܝܬܒ ܠܗܘܢ ܥܠ ܕܐܗܐ ܟܘܪܣܝܐ ܕܡܕܢܚܐ ܡܢ ܩܕܡ ܕܝܢ. ܒܛܠܒܐ ܝܘܢ ܥܘܕܪܢܐ ܐܠܗܝܐ ܕܢܛܪܢ ܫܝܢܐ ܘܐܘܝܘܬܐ ܕܥܕܬܐ ܩܕܝܫܬܐ ܥܡ ܪ̈ܘܬܐ ܘܩܠܝܪ̈ܝܩܐ ܘܒܢܝ̈ ܥܕܬܐ، ܕܗܘܢ ܛܘܦܣܐ ܛܒܐ ܫܦܝܪ ܕܘܒܪܐ ܘܨܘܡܐ ܘܕܨܠܘܬܐ ܠܟܢܫܐ ܕܡܗܝܡܢ̈ܐ ܠܟܠܝܗܝ ܬܚܡ̈ܐ ܥܕܬܢܝ̈ܐ. ܒܘܬ ܕܐܗܐ، ܐܕܝܐ ܕܩܒܘܠܐ ܝܘܢ ܥܠ ܓܢܝ ܟܠܗ ܐܗܐ ܩܘܠܐ ܕܒܩܝܡܐ ܝܘܢ ܒܝܗ ܩܐ ܡܘܚܒܘܟ ܡܫܝܚܝܐ، ܒܛܠܒܐ ܝܘܢ ܗܝܪܬܐ ܕܪܘܚܐ ܦܪܩܠܝܛܐ، ܟܐ ܝܗܒܠ ܚܝܠܐ ܩܐ ܡܚܝܠ̈ܐ، ܟܐ ܡܪܡ ܠܡܟܝܟ̈ܐ، ܟܐ ܡܫܚ ܟܘܡ̈ܐ، ܟܐ ܓܒܐ ܪܫܐ ܕܟܗܢ̈ܐ. ܕܗܘ ܡܘܩܘܝܐ ܠܗ ܛܝܒܘܬܐ ܠܡܟܡܘܠܐ ܐܗܐ ܬܫܡܫܬܐ ܕܚܝܠܬܐ، ܘܡܨܥܝܘܬܐ ܕܐܚܘܢܘ̈ܬܝ ܡܝܛܪܦܘܠܝܛܐ ܘܐܦܣܩܘܦ̈ܐ ܚܣܝ̈ܐ، ܐܢܝ ܕܒܝܩܐ ܝܢܐ ܠܪܥܝܘܬܐ ܥܕܬܢܝܬܐ ܕܦܣܩܐ ܡܠܝܠܐ ܕܝܫܘܥ ܡܫܝܚܐ ܪܥܝܐ ܪܒܐ ܘܪܫܐ ܕܥܕܬܐ، ܘܒܥܘܬܐ ܕܫܠܝܚ̈ܐ ܩܕܝܫ̈ܐ، ܘܕܣܗܕ̈ܐ ܘܡܘܕܝܢ̈ܐ ܘܕܐܒܗ̈ܬܐ ܡܠܦܢ̈ܐ، ܘܕܟܠܝܗܝ ܩܕܝܫ̈ܐ ܕܡܪܢ، ܟܠܝܗܝ ܝܘܡܢ̈ܐ ܕܚܝ̈ܝ، ܗܠ ܓܠܝܢܘܟ ܝܩܝܪܐ. ܐܝܢ ܘܐܡܝܢ. ܐܡܝܢ. ܫܠܡܐ. ܬܫܒܘܚܬܐ. ܬܫܒܘܚܬܐ ܠܐܠܗܐ ܒܡܪܘܡܝ، ܬܫܒܘܚܬܐ ܠܐܠܗܐ ܒܡܪܘܡܝ، ܬܫܒܘܚܬܐ ܠܐܠܗܐ ܒܡܪܘܡܝ. ܘܥܠ ܐܪܥܐ ܫܠܡܐ، ܣܒܪܐ ܛܒܐ ܠܒܢܝ̈ܢܫܐ. ܗܒܘ ܠܢ ܠܡܝܢܐ ܡܢ ܒܪܟ ܡܪܝ. ܐܒܘܢ ܕܒܫܡܝܐ، ܢܬܩܕܫ ܫܡܟ، ܕܐܬܝ ܡܠܟܘܬܟ، ܩܕܝܫ، ܩܕܝܫ، ܩܕܝܫܐ، ܐܒܘܢ ܕܒܫܡܝܐ. ܕܡܠܝ ܫܡܝܐ ܘܐܪܥܐ ܒܘܫ ܫܘܒܚܟ، ܒܪܘܢ ܐܢܫܐ، ܩܪܝܢ ܠܟ ܩܕܝܫ، ܩܕܝܫ، ܩܕܝܫܐ. ܐܒܘܢ ܕܒܫܡܝܐ، ܢܬܩܕܫ ܫܡܟ، ܕܐܬܝ ܡܠܟܘܬܟ، ܢܗܘܐ ܨܒܝܢܟ، ܐܝܟܢܐ ܕܒܫܡܝܐ ܐܦ ܒܐܪܥܐ. ܗܒ ܠܢ ܠܚܡܐ ܣܘܢܩܢ ܝܘܡܢ، ܘܫܒܘܩ ܠܢ ܚܘܒܝܢ، ܐܝܟܢܐ ܕܐܦ ܐܚܢܢ ܫܒܩ ܠܚܝܒܝܢ. ܠܐ ܬܥܠܢ ܠܢܣܝܘܢܐ، ܐܠܐ ܦܨܢ ܡܢ ܒܝܫܐ، ܡܬܘ ܕܝܠܟ ܗܝ ܡܠܟܘܬܐ، ܚܝܠܐ ܘܬܫܒܘܚܬܐ ܠܥܠܡ. ܐܡܝܢ، ܐܡܝܢ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ، ܡܢ ܐܠܘ ܠܥܠܡ. ܐܡܝܢ ܘܐܡܝܢ. ܐܒܘܢ ܕܒܫܡܝܐ، ܢܬܩܕܫ ܫܡܟ، ܕܐܬܝ ܡܠܟܘܬܟ، ܩܕܝܫ، ܩܕܝܫ، ܩܕܝܫܐ، ܩܕܝܫ، ܩܕܝܫܐ. ܥܡܢ. ܚܝܠ ܡܪܐ ܒܪ̈ܚܡܐ ܣܩܘܕܝܟ، ܘܠܡܟܡܪ ܥܒܝܕܐ ܩܕܝܫܐ، ܪܥܝܐ ܟܗܢܐ ܕܟܘܬ ܛܝܒܘܬܟ ܠܝܛܐ ܩܕܝܫܐ، ܘܚܡܘܪ ܘܫܡܠܐ ܘܫܘܩܢ ܡܘܟܒܬܐ ܐܠܗܝܬܐ، ܘܚܒܠܢ ܕܢܟܒܝ ܠܟ ܒܐܝܕܘ ܒܢܝܐ ܡܬܦܝܣܢ̈ܐ ܡܫܡܥܝܢ ܠܦܘܩܕܢܝܟ ܡܚܝܢ̈ܐ، ܘܪ̈ܚܡܝܟ ܘܚܢܢܟ ܐܣܩܐ ܒܝܘܡܬ̈ܐ ܘܡܘܥܒܕܬܟ ܡܪܐ ܕܟܠ، ܐܒܐ ܘܒܪܐ ܪܘܚܐ ܕܩܘܕܫܐ ܠܥܠܡܝܢ. ܛܝܒܘܬܐ ܕܡܪܝܐ ܠܥܠܡ ܡܣܡ ܒܠܕܪܕܪܝܢ ܥܒܕܐ ܗܝܡܢܘܬܝܟܘܢ. ܛܒܬܐ ܕܡܠܟ ܗܘܐ ܐܠܗܐ ܠܐܒܪܗܡ ܘܠܕܘܝܕ، ܒܝܘܡܬ̈ܐ ܢܨܘܪ̈ܢܐ ܒܡܫܝܚܐ ܫܡܠܝ ܫܘܒܚܐ ܠܝ. ܛܝܒܘܬܐ ܕܡܪܝܐ ܠܥܠܡ ܡܣܡ ܒܠܕܪܕܪܝܢ ܥܒܕܐ ܗܝܡܢܘܬܝܟܘܢ. ܒܛܠ ܕܡܪ ܕܥܠܡܐ ܒܛܝܒܘܬܐ ܢܕܢܝ ܘܫܡܝܐ ܬܕܩܢ ܗܝܡܢܘܬܐ. ܩܝܡܐ ܩܝܡܬ ܠܗܘ ܘܐܝܡܝܬ ܠܕܘܝܕ ܥܒܕ. ܕܥܕܡ ܠܥܠܡ ܡܬܩܢ ܙܪܥܟ ܘܒܢܝ ܠܕܪܕܪܝܢ ܟܘܪܣܝܟ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ، ܡܢ ܥܠܡ ܘܥܕܡ ܠܥܠܡ، ܐܡܝܢ ܘܐܡܝܢ. ܛܒܬܐ ܕܡܠܟ ܗܘܐ ܐܠܗܐ ܠܐܒܪܗܡ ܘܠܕܘܝܕ، ܒܝܘܡܬ̈ܐ ܢܨܘܪ̈ܢܐ ܒܡܫܝܚܐ ܫܡܠܝ ܫܘܒܚܐ ܠܝ. ܫܠܡܐ ܥܡܢ. ܐܫܦܥ ܡܪ ܚܝܠܐ ܕܛܝܒܘܬܟ، ܘܐܓܢ ܥܘܫܢܐ ܕܡܘܗܒܬܟ ܥܠ ܥܒܕܟ ܕܗܘܝ، ܘܡܠܝ ܢܦܫܝ ܫܘܟܢ̈ܐ ܪ̈ܘܚܢܝܐ، ܘܗܒܠܢ ܗܘܝ ܥܡܝ ܒܚܕܐ ܫܠܡܘܬܐ ܫܪܝܪܬܐ ܕܗܝܡܢܘܬܐ ܘܕܣܒܪܐ، ܘܚܕܐ ܩܘܝܘܬܐ ܕܚܘܒܐ ܒܟܠܗ ܫܒܬ ܚܝܢ، ܥܡ ܚܕܕܐ ܒܣܘܝܥܐ ܐܡܝܢܐ ܕܡܠܘܬܟ، ܡܪܐ ܕܟܠ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܕܟܪ ܡܪܝܐ ܠܕܘܝܕ ܘܠܟܠܗ ܡܘܟܟ̈ܐ ܕܝܡܐ ܠܡܪܝܐ ܘܢܕܪ ܠܐܠܗܐ ܕܝܥܩܘܒ. ܡܫܝܚܐ ܢܛܪ ܟܗܢܘܬܐ ܘܫܪܐ ܫܝܢܟ ܒܥܕܬܐ. ܠܥܠ ܡܛܠ ܠܕܘܝܕ ܘܠܐ ܣܩ ܬܫܒܝܬܐ ܕܥܡ. ܘܠܐ ܐܬܐ ܫܢܬܐ ܠܥܝܢܝ ܘܐܦܠܐ ܢܘܡܬܐ ܠܓܒܝܢܝ. ܡܫܝܚܐ ܢܛܪ ܟܗܢܘܬܐ ܘܫܪܐ ܫܝܢܟ ܒܥܕܬܐ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ ܘܡܢ ܥܠܡ ܥܕܡ ܠܥܠܡ ܥܠܡܝܢ ܘܐܡܝܢ. ܡܫܝܚܐ ܢܛܪ ܟܗܢܘܬܐ ܘܫܪܐ ܫܝܢܟ ܒܥܕܬܐ. ܫܠܡܐ ܥܡܢ. ܚܝܠܢ ܡܪ ܒܨܒܝܐ ܛܝܒܘܬܐ ܠܡܓܡܪ ܨܒܝܢܟ، ܘܥܕܪܝܢ ܠܡܫܡܠܝܘ ܦܘܩܕܢ̈ܐ ܡܚܝܢ̈ܐ، ܘܫܟܝܢ ܒܐܝܕܝܢ ܡܘܗܒܬܐ ܕܪܘܚܟ ܠܓܒܝܟ ܢܗܘܐ ܐܒܐ ܕܥܠܢܝ، ܘܝܨܘܦܐ ܕܚܙܪܝ ܓܘܪܝܐ ܛܒܐ ܕܡܪܥܝܬܟ ܒܥܕܬܟ ܩܕܝܫܬܐ، ܟܠܗܘܢ ܝܘܡܬ̈ܐ ܕܚܝܢ ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܘ ܠܡܪܝܐ ܒܩܪܐ ܘܫܡܥ ܘܚܘܘ ܒܥܡܗ ܥܒܕܘ. ܢܘܕܝ ܠܡܪܝܐ ܚܠܦ ܕܛܥܘ ܠܢ، ܘܢܫܐܠ ܡܢܗ ܕܢܡܠܐ ܚܣܝܪ̈ܬܢ ܕܠܥܠܡ ܫܦܝܥ ܚܘܒܗ. ܐܘܕܘ ܠܡܪܝܐ ܘܩܪܘ ܫܡܗ ܘܚܘܘ ܒܥܡܗ ܥܒܕܘ̈ܗܝ. ܫܒܚܘ، ܙܡܪ ܠܗ ܘܐܫܬܥ ܟܠܗ ܬܕܡܪ̈ܬܗ. ܫܒܚ ܠܫܡܐ ܕܩܘܕܫܗ، ܢܚܕܐ ܠܒܘܟܘܢ ܕܝܠܝܢ ܕܘܝ ܠܡܪܝܐ. ܢܘܕܐ ܠܡܪܝܐ ܐܩܠܐ ܒܐܛܪ ܠܢ، ܢܫܐܠ ܡܢܗ ܕܢܡܠܐ ܚܣܝܪ̈ܬܢ. ܕܠܥܠܡ ܫܦܝܥ ܚܘܒܗ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ ܘܡܢ ܥܠܡ ܘܥܕܡ ܠܥܠܡ، ܐܡܝܢ ܘܐܡܝܢ. ܢܘܕܐ ܠܡܪܝܐ ܐܩܠܐ ܒܐܛܪ ܠܢ، ܢܫܐܠ ܡܢܗ ܕܢܡܠܐ ܚܣܝܪ̈ܬܢ. ܕܠܥܠܡ ܫܦܝܥ ܚܘܒܗ. ܫܠܡܐ ܥܡܟ. ܡܪܢ ܘܐܠܗܢ ܒܐܝܕܗ ܫܘܟܢܐ ܕܚܝܠ ܡܘܬܚ ܠܥܒܕܟ، ܘܓܢ ܝܡܝܢܟ ܒܚܦܛ ܪܚܠܟ ܥܠ ܬܚܘܬܟ. ܘܡܠܐ ܡܕܥܝ ܫܦܥܝ ܗܢܝܐ ܘܣܝܡ̈ܐ ܛܝܒܘܬܐ ܕܪܘܚܟ، ܢܗܘܐ ܐܘܐ ܠܡܪܥܝܬܟ، ܘܪܥܝܐ ܝܨܘܦܐ ܠܥܠܢܝܟ. ܥܕܬܟ ܡܫܒܚܬܐ ܟܠܗܘܢ ܝܘܡܬ̈ܐ ܕܚܝܝܢ. ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܡܪܝܐ ܒܚܝܠܟ ܢܚܕܐ ܟܗܢܐ، ܘܦܘܪܩܢܟ ܕܘܣ ܪܫ ܟܗܢ̈ܐ. ܡܪܝܐ ܡܥܒܪ ܐܚܬܐ ܕܥܒܕܘ̈ܗܝ، ܘܡܚܕܐ ܠܗܘܢ ܒܝܕ ܦܘܪܩܢܐ ܕܪܒܘܬܐ ܕܚܝܠܗ، ܘܡܫܦܥ ܠܓܝܐ. ܡܪܝܐ ܒܚܝܠܟ ܢܚܕܐ ܟܗܢܐ، ܘܦܘܪܩܢܟ ܕܘܣ ܪܫ ܟܗܢ̈ܐ. ܡܛܠ ܩܕܡܬܗ ܒܘܪܟܬܐ ܛܒܬܐ، ܣܗܕ ܒܪܫ ܟܠܝܠܐ ܡܫܒܚܐ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ ܡܢ ܥܠܡ ܕܡܢ ܥܠܡ، ܥܠܡܝܢ ܘܐܡܝܢ. ܫܠܡܐ ܥܡܢ. ل12 ܫܒܚ ܠܗ ܐܠܗܐ ܚܝܐ، ܘܒܨܦܪܐ ܫܟܚܬ ܠܗ ܒܝܬܗ ܘܫܘܦܢܝܢܗ ܩܢܐ. ܫܒܚܘܢܟ ܠܥܠܡ، ܛܘܒܐ ܠܒܪܢܫܐ ܕܐܢܬ ܡܨܝܥܢܗ. ܡܫܘܝܚ ܘܛܐ ܒܝܬ ܡܩܕܫܟ، ܐܠܗܐ ܡܩܕܫ ܟܠ. ܫܠܡܐ ܥܡܟ. ܠܟ ܐܠܗܐ ܟܠ ܝܨܘܦܐ ܕܟܠܐ، ܥܒܕ ܛܒܬܢ ܘܡܕܒܪ ܢܦܫܬܢ ܘܡܫܟܢ ܬܩܢܬܢ ܘܡܦܪܢܣܢܐ ܕܟܠ ܦܩܚܬܢ، ܡܬܟܫܦܝܢܢ ܘܥܝܢܢ ܕܠܪܥܝܐ ܗܢܐ ܕܦܪܫܬ ܠܢ ܪܘܚܟ ܘܩܘܬ ܛܝܒܘܬܟ. ܚܙܩܝ ܘܙܝܢܐ ܠܗ ܡܬܚܣܢܢܐ ܕܚܝܠܟ ܚܣܢ ܟܠ، ܘܕܚܝܣ ܢܦܫܝ ܒܫܘܟܢܝܟ ܪܘܚܢܝܐ ܘܐܠܗܝܐ، ܕܠܐ ܚܙܪܐ ܕܥܢܐ ܕܡܪܥܝܬܟ ܕܠܐ ܡܘܡܐ ܘܕܠܐ ܛܘܫܢ ܪܥܐ. ܘܚܦܝܛܘܢ ܐܬܩܝܢ ܘܒܙܝܘܢ ܢܛܪ ܘܢܦܪܢܣ ܘܢܐܨܦ، ܘܗܒ ܠܢ ܘܫܘܐ ܠܢ ܕܥܡܢ ܗܘܐ ܚܕܐ ܪܘܚ ܒܚܕܐ ܫܠܡܘܬܐ ܓܡܝܪܬܐ ܕܚܘܒܐ ܫܠܡܐ. ܘܐܝܩܪܐ ܡܬܩܪܒܢܘܬܢ ܕܠܘܬܟ ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܫܡܥ ܐܠܗܐ ܨܠܘܬ ܘܨܘܬ ܠܒܥܘܬ ܡܢ ܣܘܦܐ ܕܐܪܥܐ ܠܟ، ܘܩܪܝܢܐ ܒܛܘܪܦܐ ܕܠܒ ܟܠ ܕܘܟܐ ܐܝܬ ܐܠܗܐ ܩܒܠܬܐ ܚܫܒܬܢ. ܫܡܥ ܐܠܗܐ ܨܠܘܬ ܘܨܘܬ ܠܒܥܘܬ ܡܢ ܣܘܦܐ ܕܐܪܥܐ ܠܟ، ܘܩܪܝܢܐ ܒܛܘܪܦܐ ܕܠܒ. ܥܠ ܟܐܦܐ ܐܪܝܡ ܬܢܘܝܬܢ، ܡܛܠ ܕܗܘܬ ܠܝ ܒܝܬ ܓܘܣܐ. ܡܓܕܠܐ ܪܡܐ ܡܢ ܩܕܡ ܒܥܠܕܒܒ̈ܝ، ܡܛܠ ܕܐܢܬ ܐܠܗܐ ܫܡܥܬ ܢܕܪܝ. ܘܝܗܒ ܓܘܪܬܢܐ ܠܕܚܠܝ ܫܡܟ، ܐܘ ܣܝܒܐ ܕܠܥܠܡ ܩܕܡ ܥܠܡ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ، ܡܢ ܥܠܡ ܘܥܕܡܐ ܠܥܠܡ، ܐܡܝܢ ܘܐܡܝܢ. ܟܠ ܕܘܟܐ ܐܝܬ ܐܠܗܐ ܩܒܠܬܐ ܚܫܒܬܝ. ܫܠܡܐ ܥܡܢ. ܐܘ ܡܪܢ ܗܘܐ ܠܢ ܡܢ ܒܝܬ ܓܙܪ ܥܬܝܪ ܒܫܘܟܢܗ ܘܫܒܝܩ ܒܡܘܗܒ̈ܬܝܗܝ. ܠܥܒܕܟ ܐܢܐ ܕܓܘܝܐ ܕܠܘܝܬܝܘܬܟ ܚܝܠܐ ܘܥܘܫܢܐ ܘܬܘܟܦܐ ܘܣܘܝܥܐ ܠܡܪܥܐ ܠܡܪܥܝܬܐ ܘܠܡܕܒܪ ܘܠܥܡܟ. ܘܫܟܠ ܠܗ ܫܘܟܢܐ ܬܡܝܐ ܒܛܝܒܘܬܟ، ܘܥܬܪ ܢܦܫܝ ܥܡ ܦܓܪܝ ܒܙܠܓܐ ܬܡܝܗܐ ܕܡܘܗܒ̈ܬܟ ܐܠܗܝ̈ܬܐ. ܕܐܢܬ ܝܗܒܬ ܫܘܟܢ̈ܐ ܪ̈ܘܚܢܝܐ ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܪܚܡ ܥܠܢ ܘܐܪܚܢܘܢ ܪܦܐ ܘܒܢ ܡܫܝܚܐ ܕܠܥܒܕܐ ܘܝܘܟܟܪܐ ܕܚܣܦܐ ܪܘܚܢܐ. ܐܢܬ ܐܠܗܐ ܥܘܕܪܢܐ ܠܣܓܘܕ̈ܐ ܩܒܠ ܡܘܗܒܬܟ. ܐܠܗܢ ܪܚܡ ܥܠܢ ܘܐܪܚܢܘܢ ܪܦܐ ܘܒܢ. ܕܒܪܐ ܐܘܪ̈ܚܬܐ ܘܟܠܗܘܢ ܥܡܗ ܦܘܪܩܢܐ. ܢܘܕܘܢ ܠܟ ܥܡܗ ܐܠܗܐ، ܢܘܕܘܢ ܠܟ ܥܡܗ ܟܠܗܘܢ. ܗܕܝܢ ܘܢܫܒܚܢ ܡܠܟܘܬܐ ܕܝܢܐ ܕܥܡܗ ܬܪܝܣܝ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ ܡܢ ܥܠܡ ܘܥܕܡܐ ܠܥܠܡ، ܐܡܝܢ ܘܐܡܝܢ. ܡܫܝܚܐ ܕܠܥܒܕܐ ܘܝܘܟܟܪܐ ܕܚܣܦܐ ܪܘܚܢܐ. ܫܠܡܐ. ܣܓܘܕܐ ܩܒܠ ܡܘܗܒܬܐ. ܫܠܡܐ ܥܡܢ. ܐܝܟ ܡܠܟܐ ܡܪܝܡܐ ܘܡܫܒܚܐ ܕܟܠ ܡܢܕܝ ܡܣܗܪܟ ܨܒܝܢܐ ܒܫܡܝܐ ܘܪܡ ܘܚܕ ܟܠ ܘܡܕܒܪ ܟܠ، ܚܝܠܐ ܠܐ ܡܙܕܚܝܢܐ ܕܪܡܙܐ ܕܚܝܠܐ. ܕܐܟ ܟܠ ܡܕܥܢ ܘܡܚܫܒܢ ܥܘܡܩܐ ܕܪܒܘܬ ܚܟܡܬܐ ܪܡܐ ܕܡܢ ܟܠ ܗܘܢܝܢ ܕܡܠܝ ܠܗ. ܡܬܟܫܦܝܢܢ ܬܓܢ ܝܡܝܢ ܪ̈ܚܡܝܟ ܘܪܘܚܐ ܒܪܘܚܟ ܥܠ ܗܢܓܘܝܐ ܕܚܝܠܐ ܕܛܝܒܘܬܟ. ܘܚܝܝ ܚܝ̈ܐ ܡܝܬܪ̈ܐ ܘܛܘܒܬܢ̈ܐ، ܘܫܡܟ ܢܩܪܐ ܒܚܟܡܬ ܕܩܘܫܬܟ ܘܐܝܕܬ̈ܐ ܕܫܪܪܟ. ܠܡܬܠ ܒܨܠܘܬܐ ܟܟܪܐ ܕܚܣܦܐ ܪܘܚܢܐ ܠܚܡܪܐ ܕܬܫܡܫܬܐ، ܘܠܒܢܝܢܐ ܕܓܘܫܡܐ ܥܕܬܢܝܐ ܠܦܘܪܩܢܐ ܕܚܝ̈ܐ ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܪܘܚܐ. ܐܓܢܘܫܘܢ ܙܕܝܩܘܬܐ ܘܙܕܝܩ̈ܐ ܟܫܘܚܐ. ܟܗܢܘܬܐ ܕܒܝܬ ܐܗܪܘܢ، ܫܡܫ ܕܪ̈ܐܙܐ ܘܠܕܡܘܬܐ ܘܠܛܠܠܐ ܕܢܡܘܣܐ. ܘܫܠܝܚܘܬܐ ܕܒܝܬ ܫܡܥܘܢ، ܩܒܠܬ ܓܪܘܫ ܘܫܠܡ ܠܝܫܘܥ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ. ܫܝܢܐ ܘܫܠܡܐ. ܫܠܡܐ ܥܡܢ. ܗܘ ܡܪܢ ܘܐܠܗܢ، ܡܢ ܒܝܬ ܓܙܟ ܐܬܝ ܡܫܘܟܢܐ ܘܫܒܝܚܐ ܒܡܘܬܝ، ܠܥܒܕܟ ܐܢܐ ܕܐܟܝ ܗܘܝܬ ܠܒܝܬܝܘܬܟ ܚܝܠܐ ܘܥܘܫܢܐ ܘܬܘܩܦܐ ܘܨܒܝܥܐ ܠܡܪܥܝܬܟ ܘܠܡܕܒܪܗ ܠܥܡܟ. ܘܫܟܠ ܠܗ ܫܘܟܢܐ ܬܡܝܗܐ ܒܛܝܒܘܬܟ، ܘܥܬܪ ܠܢܘܫܗ ܥܡ ܦܓܪܗ ܒܙܠܓܐ ܬܡܝܗܐ ܕܡܘܬܟ ܐܠܗܝܬܐ. ܕܬܘܝܐ ܗܘܐ ܫܘܟܢ̈ܐ ܪ̈ܘܚܢܝܐ ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܒܝܘ̈ܬܐ ܕܝܣܪܝܠ، ܣܘܕ ܘܕܒܪ ܐܓܢܐ ܠܝܘܣܦ، ܪܥܝܐ ܪܒܐ ܕܡܪܥܝܬܐ، ܒܪܘܚܐ ܠܥܠܡܝܢܘܬܐ، ܩܒܠ ܪܒܝ ܒܥܘܬܐ، ܒܓܫܩܝܢ ܠܪܚܡܢܘܬܐ، ܘܩܘܪܒܢ ܛܝܒܘܬܐ، ܠܚܙܝܐ ܒܝܬܝܘܬܐ. ܪܥܝܐ ܕܝܣܪܝܠ، ܣܘܕ ܘܕܒܪ ܐܓܢܐ ܠܝܘܣܦ. ܚܘܐ ܓܢܒܪܘܬܐ ܘܬܠ ܦܘܪܩܢܢ، ܐܠܗܐ ܚܝܠܬܢܐ ܐܦܢܢ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ ܘܡܢ ܥܠܡ ܘܥܕܡ ܠܥܠܡ. ܐܡܝܢ. ܪܥܝܐ ܪܒܐ ܕܡܪܥܝܬܐ، ܓܘܡܪܘܬܐ ܠܐܡܝܢܘܬܐ، ܩܒܠ ܪ̈ܚܡܝܟ ܒܥܘܬܐ، ܒܓܫܩܝܢ ܠܕܦܢܚܬܐ، ܘܐܡܘܪ ܛܝܒܘܬܐ، ܗܡ ܚܣܝܐ ܡܠܐ ܙܗܝܘܬܐ، ܢܗܘܐ ܪܫܐ ܘܚܣܝܘܬܐ، ܒܣܡܐ ܦܛܪܝܪܟܘܬܐ، ܫܟܠ ܒܝܕܐ ܘܫܪܘܬܐ، ܥܓܒܐ ܒܡܠܝܬܘܬܐ، ܣܡܪܐ ܫܟܠܬܐ ܘܕܝܬܐ، ܕܢܬܒܪ ܒܬܪܝܨܘܬܐ، ܡܝ ܕܚܝܘܬܐ، ܘܕܢܨܒܚ ܒܪܥܒܘܬܐ ܢܪܦܥ ܒܢܝܢ ܕܒܪܝܬܐ، ܘܢܡܬܠ ܦܘܪܩܢܘܬܐ ܘܢܥܠ ܡܠܟܘܬܐ. ܫܠܡܐ ܥܡܢ. ܟܠܗܘܢ ܡܠܝ̈ܐ، ܥܡ ܗܢܝܘܬܐ ܡܬܒܣܡܝܢ ܟܠܗܘܢ ܥܒܝܪ̈ܐ. ܙܠܝܩܝ ܫܘܒܚܐ ܐܡܝܢܝܢ ܒܒܐ ܦܢܝܬܐ ܕܥܠܡܐ. ܡܢ ܣܠܓܝܗ ܡܥܒܕܢܘܬܗ ܢܗܪܝܢ ܐܠܝܢ ܕܒܚܝ ܫܘܒܚܐ ܕܠܐ ܐܝܕܬܐ ܡܗܠܟܝܢ. ܐܢ ܗܪܡܐ ܒܢܘܗܪܐ ܠܐ ܡܬܪܓܫܢܐ، ܢܦܫܝ ܥܒܕܐ ܕܓܒܝ ܡܢܗܪܘ ܠܡܐ. ܘܡܠܝ ܡܢ ܫܘܒܚܐ ܣܟܝܠ ܟܠ ܫܘܒܚܝܢ. ܗܕܪܐ ܒܚܠܝܠܐ ܟܗܢܘܬܐ ܙܠܝܩܐ ܡܒܪܟܝܢ. ܐܩܝܡܐ ܥܠ ܡܢܗܪܬܐ ܕܥܕܬܐ ܫܪܓܐ. ܐܬܝܠ ܕܠܬܝܠ ܡܢܗܠ ܟܠ ܐܠܝܢ ܡܢܗ ܡܬܢܗܪܝܢ. ܐܠܘܝ ܒܝܕ ܗܘܬܪܐ ܕܘܫܢܐ ܘܢܪܐ ܟܠ ܬܓܡܝܢ. ܘܬܪܘܦ ܗܝܠܐ ܕܨܠܘܬܗ ܡܢ ܡܪܥܝܬܐ ܒܝܒܝ ܡܗܒܠܢܝ. ܘܐܦܢܐ ܒܐܒܗ̈ܬܐ ܠܐ ܥܒܝܕܝ ܡܢ ܐܢܝ، ܐܣܐ ܛܘܣܬܐ ܠܐ ܦܪܝܗܝ ܡܢ ܥܪܒܐ. ܘܣܘ ܒܝܕܐ ܐܬܘܬܐ ܘܒܪܘܬܐ، ܐܠܝܐ ܣܒܬܐ ܕܥܒܝܕܝ ܘܡܨܝܘܬܗ، ܠܥܬܝܕܐ ܗܠܝܐ ܠܐ ܡܣܟܝܢܐ. ܢܪܐ ܘܢܣܒܐ ܫܡܐ ܩܕܝܫܐ ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܦܫܟܦܐ ܫܒܚ ܠܐܠܗܐ ܒܩܠܐ ܫܘܒܚܐ. ܡܫܝܚܐ ܪܫ ܪ̈ܫܝ ܟܗܢ̈ܐ، ܡܫܘܚܬܐ ܠܚܘܡܪܐ ܠܟܗܢ̈ܐ. ܡܢܗ ܡܬܫܒܚܝܢ ܟܗܢ̈ܐ، ܡܒܪܟܝܢ ܡܠܟܝܢ ܟܗܢ̈ܐ. ܩܕܝܫܐ ܠܡܪܐ ܕܟܗܢ̈ܐ، ܢܫܡܐ ܡܢ ܟܗܢ̈ܐ. ܩܕܝܫܐ ܡܪܐ ܕܟܗܢ̈ܐ، ܒܣܪܓܐ ܕܕܝܟܢ̈ܐ. ܘܠܒܝܬܐ ܕܛܘܦܢ̈ܐ، ܘܠܪ̈ܒܢܐ. ܘܥܡ ܥܠܢ̈ܐ ܘܥܡ ܟܗܢ̈ܐ، ܒܪܘܫܝ ܓܢܝ. ܘܥܠ ܟܗܢ̈ܐ، ܒܘܪܟܬܐ ܘܒܟܗܢ̈ܐ. ܠܐ ܓܡܪܬܘܬܐ ܠܟܗܢ̈ܐ، ܫܘܒܚܐ ܡܢ ܦܘܡܐ. ܦܫܟܦܐ ܫܒܚ ܠܐܠܗܐ ܒܩܠܐ ܫܘܒܚܐ. ܒܬܘܠ ܡܪܝܡ ܕܝܡܐ ܘܕܚܝܠܟ، ܗܘܝ ܡܠܟܐ ܪܒܐ ܠܟܠܗ ܐܪܥܐ. ܫܒܚ ܠܢ ܥܡܗ ܕܗܘܬܢ ܐܡܘܬܐ ܕܗܘܕ ܪܓܠܐ. ܐܕܒܝܢ ܝܪܬܘܬܐ ܘܐܝܩܪܐ ܕܝܥܩܘܒ ܕܐܚܝܢ، ܨܠܝ ܐܠܗܐ ܫܘܒܚܐ ܡܪܝܐ ܒܩܠܐ ܕܩܪܢܐ. ܘܠܒܪܐ ܘܠܪܘܚܐ ܕܩܘܕܫܐ. ܠܥܠܡ ܘܠܥܠܡ ܐܡܝܢ ܘܐܡܝܢ. ܡܫܝܚܐ ܪܫ ܪ̈ܫܝ ܟܗܢ̈ܐ، ܡܫܘܚܬܐ ܠܚܘܡܪܐ ܠܟܗܢ̈ܐ. ܡܢܗ ܡܬܫܒܚܝܢ ܟܗܢ̈ܐ، ܡܒܪܟܝܢ ܡܠܟܝܢ ܟܗܢ̈ܐ. ܩܕܝܫܐ ܡܪܐ ܕܟܗܢ̈ܐ، ܡܫܚܠܦܢ ܡܫܘܪܟܢ̈ܐ. ܛܟܣܐ ܠܡܨܥܐ ܟܗܢ̈ܐ، ܒܙܢܐ ܕܪܒܝ ܟܗܢ̈ܐ. ܘܠܒܝܬܐ ܫܘܠܛܢܐ ܕܟܗܢ̈ܐ، ܘܢܪܐ ܠܩܘܛܢܐ ܕܟܗܢ̈ܐ. ܘܥܡ ܥܠܢ̈ܐ ܘܥܡ ܟܗܢ̈ܐ، ܒܪܒܝ ܘܒܟܗܢ̈ܐ. ܘܥܠ ܪܫܐ ܕܪ̈ܫܝ ܟܗܢ̈ܐ، ܒܘܪܟܐ ܙܘܡܪܐ ܕܒܪܟܢ̈ܐ. ܠܐ ܛܘܦܢܐ ܕܟܗܢ̈ܐ، ܫܘܒܚܐ ܡܢ ܦܘܡܐ ܕܟܗܢ̈ܐ. ܫܠܡܐ ܥܡܢ. ܕܓܪܬܐ ܗܘܝܢ، ܕܘܓܢ ܦܪܓܪ ܒܘܡܝ ܠܗ മറ്റുള്ളവയെ കെട്ടുവാനും അഴിക്കുവാനും നിന്റെ ശ്രീഭണ്ഡാരത്തിന്റെ താക്കോലുകളെ നിന്റെ ദാസന്റെ കരങ്ങളിലേക്ക് നൽകണമേ. നിന്റെ വാഗ്ദാനപ്രകാരം നിന്റെ മഹത്തായ കൃപകളെ തിരുസഭയിൽ നൽകുവാനും നിന്റെ പ്രകാശത്തെ ജനങ്ങൾക്ക് മുൻപിൽ ശോഭിപ്പിക്കുവാനും നിന്റെ അത്ഭുതങ്ങളെ നിന്റെ ഭവനത്തിലെ മക്കൾക്ക് വിവരിപ്പാനും നിന്റെ നന്മകളെ നിന്റെ സഭയ്ക്ക് മുമ്പാകെ നിരത്തുവാനും കൃപ നൽകുമാറാകണമേ. എന്നെന്നേക്കും സർവ്വനാഥനായ പിതാവും പുത്രനും പരിശുദ്ധ റൂഹായുമായുള്ളോവേ. ܒܨܕܝܩܘܬܐ ܘܕܝܢܐ ܡܬܟܢ ܟܘܪܣܝܗ ܢܘܪܐ ܬܗܘܠ ܩܕܡܝ. ܫܠܝܚ̈ܐ ܦܪ̈ܝܫܐ ܒܕܟܝܘܬܐ، ܫܘܠܛܢ̈ܐ ܒܥܕܬܐ ܓܒܝܬܐ، ܘܫܡܝܐ ܒܒܠܝܬܐ، ܫܟܠ ܠܟܣܝܐ ܒܛܝܒܘܬܐ. ܟܠܝܠܐ ܕܝܪܘܐ ܘܫܦܝܚܘܬܐ، ܪܫܘܬ ܟܘܡܪܘܬܐ ܒܥܕܬܐ، ܒܛܟܣܐ ܕܦܛܪܝܪܟܘܬܐ، ܢܪܥܐ ܠܢܟ ܒܥܝܪܘܬܐ. ܐܝܟ ܨܒܝܢܐ ܒܬܪܥܘܬܐ، ܘܠܒܝܬ ܒܝܕ ܛܝܘܬܐ. ܢܦܠܢ ܚܢܫ ܒܚܝܨܘܬܐ، ܘܠܕܟܪܝ ܒܗܝܡܢܘܬܐ. ܢܚܙܪ ܠܐܦܣܝܘܬܐ، ܠܡܪܝ ܟܠܢ ܒܬܫܒܚܬܐ. ܫܘܒܚܐ ܠܟ ܒܐܡܝܢܘܬܐ. ܘܕܝܢܐ ܡܬܟܢ ܟܘܪܣܝܗ ܢܘܪܐ ܬܗܘܠ ܩܕܡܝ. ܣܘܩܕ ܠܒܠ ܕܒܒܐ ܘܐܢܗܪ ܒܪ ܩܒܠ ܬܒܝܠ. ܙܝܬ ܕܠܗܕܪܐ ܛܘܪ̈ܐ ܐܫܘܬܐ ܐܬܦܫܐ. ܡܢ ܩܕܡ ܡܪܝܐ ܡܪܐ ܕܟܠܗ ܐܪܥܐ ܚܘܝ ܘܫܡܝܐ ܙܕܝܩܘܬܗ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ، ܡܢ ܥܠܡ ܘܥܕܡܐ ܠܥܠܡ. ܐܡܝܢ ܘܐܡܝܢ. ܡܫܝܚܐ ܥܠܬܐ ܕܛܒܬܐ، ܨܠܘܬܐ ܘܩܪܝܒܘܬܐ. ܡܫܝܚܐ ܪܒܐ ܕܟܗܢܘܬܐ، ܝܗܒ ܪܓܡܬܐ ܠܓܢܣܝܬܐ. ܫܠܝܚ̈ܐ ܒܕܟܝܘܬܐ، ܫܘܠܛܢ̈ܐ ܒܬܓܒܝܪܐ. ܘܫܡܝܐ ܒܒܠܝܬܐ، ܫܟܠ ܚܣܝܐ ܒܛܝܒܘܬܐ. ܢܚܙܪ ܠܐܦܣܝܘܬܐ، ܠܡܪܝ ܟܠܢ ܒܬܫܒܚܬܐ. ܫܘܒܚܐ ܠܟ ܒܐܡܝܢܘܬܐ. ܫܠܡܐ ܥܡܢ. ܐܠܒܫܡܪ ܣܓܘܕܟ ܦܪܝܣܐ ܕܪܫܘܬ ܟܗܢܘܬܐ ܦܛܪܘܣܝܬܐ، ܘܥܛܝܦܝ ܐܨܠܐ ܕܪܒܘܬ ܟܘܡܪܘܬܐ ܐܗܪܘܢܝܬܐ، ܘܠܒܚ ܒܐܝܕܗ ܚܘܛܪܐ ܕܪܥܝܘܬܐ، ܘܩܝܡܝ ܥܠ ܒܢܝ̈ ܒܝܬܟ ܪܒܝܬܐ، ܕܦܪܣܐ ܒܙܒܢܐ ܢܬܠ ܘܣܝܒܪܬܐ ܪܘܚܢܝܬܐ، ܘܢܕܒܪ ܐܢܘܢ ܒܫܒܝܠܐ ܕܡܢܥܝܢ ܠܡܠܟܘܬܐ، ܘܢܗܕܐ ܐܢܘܢ ܠܐܘܢܐ ܕܛܝܒܘܬܐ ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܠܗܐ ܒܫܡܥ ܦܪܘܩܝܢ ܘܓܢܒܪܘܬܐ ܕܘܠܝ. ܡܫܝܚܐ ܠܫܬܢ ܡܘܗܒܬܐ، ܥܨܝܬܐ ܒܬܪܣܪܬܐ، ܘܡܠܝܬ ܐܢܘܢ ܚܟܡܬܐ، ܘܥܬܪܬ ܐܢܘܢ ܒܝܕ ܐܫܦܥ ܡܪܢ ܛܝܒܘܬܟ، ܨܘ ܒܘܪܟܬܟ ܥܠ ܚܣܝܐ. ܕܕܒܪܚ ܨܒܝܢܐ ܠܥܡܟ ܘܥܢܐ ܕܡܪܥܝܬܐ. ܘܥܠ ܦܝܠܝܦܘܣ ܛܠܫܘܩܟ، ܣܝܡܝ ܘܕܝܠܟ. ܫܘܒܚܐ ܠܡܠܟܘܬܟ، ܥܠ ܒܢܘܝ̈ ܕܝܣܘܬܟ. ܐܠܗܐ ܒܫܡܟ ܦܪܘܩܝܢ ܘܒܓܢܒܪܘܬܟ ܕܘܢ ܠܝ. ܡܛܠ ܢܘܟܪ̈ܝܐ ܩܡ ܥܠܝ ܘܥܫܝܢ̈ܐ ܒܥܘ ܠܢܘܫ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ ܡܢ ܥܠܡ ܘܥܕܡܐ ܠܥܠܡ، ܐܡܝܢ ܘܐܡܝܢ. ܡܫܝܚܐ ܕܫܐ ܕܡܘܬܐ ܥܠ ܨܗܝܬܐ ܕܬܪܥܣܪܬܟ، ܘܡܠܝ ܕܢܘܢ ܚܟܡܬܐ ܘܥܬܪ ܕܢܘܢ ܒܐܝܕܬܟ. ܐܫܦܥ ܡܪܢ ܛܝܒܘܬܟ، ܨܘ ܒܘܪܟܬܟ ܥܠ ܚܣܝܟ. ܕܢܕܒܪܚ ܨܒܝܢܐ ܠܥܡܟ ܘܥܢܐ ܕܡܪܥܝܬܟ. ܘܠܒܝܫܝܣ ܛܠܫܘܩܟ، ܣܡܪܝܫ ܟܠܝܠܐ ܕܕܪܥܟ. ܫܒܛܐ ܦܫܝܛܐ ܕܟܗܢܘܬܟ، ܐܠܒܚ ܒܐܝܕܝ ܣܓܘܕܟ. ܘܠܟ ܠܐܒܘܟ ܘܠܪܘܚܟ، ܡܢ ܦܘܡ ܟܠܢ ܫܘܒܚܐ ܠܟ. ܫܠܡܐ ܥܡܢ. ܚܕܐ ܡܪܥܝܬܟ ܩܕܝܫܬܐ ܒܪܫܟ ܩܝܡܬ ܠܗ ܘܐܦܨܚ ܦܐܠ ܡܪܥܝܬܟ ܒܡܕܒܪܢܐ ܕܦܪܫܠܡ. ܘܣܘܓ ܬܘܪܥܬܐ ܕܟܢܘܫܬܟ ܦܪܝܩܐ ܕܒܕܡܟ ܒܪܒܝܬܐ ܗܢܐ، ܘܗܝܡܢ ܕܦܘܪܢܣܐ ܘܥܒܪ ܚܠܐ ܕܝܬܡܘܬܐ ܡܢ ܦܪܨܘܦܐ ܒܐܘܐ ܐܬܕܠܐ. ܘܗܒܠܢ ܢܗܘܐ ܥܡܗ ܒܚܕܐ ܪܘܚ ܘܒܚܕ ܚܙܩܐ ܕܫܠܡܐ ܕܒܝܘܬܐ. ܐܝܟ ܕܦܝܠ ܐܘܐ ܒܣܝܡܐ ܘܠܒܢܝܐ ܡܬܦܝܨܢ̈ܐ. ܢܐܪܐ ܘܒܢ ܫܘܒܚܟ ܘܬܙܓܐ ܡܢ ܟܠ ܬܘܕܝܬܐ ܠܫܡܟ. ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܬܘ ܢܫܒܚ ܠܡܪܝܐ ܢܙܡܪ ܠܐܠܗܢ ܦܪܘܩܐ. ܠܟ ܫܘܒܚܐ ܝܫܘܥ ܡܫܝܚܐ ܘܬܘܕܝܬܐ ܠܐܒܘܟ ܘܪܘܚܟ. ܕܦܪܫ ܥܕܬܐ ܕܡܕܢܚܐ، ܥܩܪ ܕܘܟܬܐ ܕܦܛܪܘܣ ܫܠܝܚܐ، ܝܘܚܢܢ ܚܟܡܐ ܡܫܒܚܐ، ܢܛܪ ܙܒܢܐ ܡܛܝܚܐ، ܕܢܣܘܣܝ ܒܠܒܐ ܦܨܝܚܐ، ܡܪܥܝܬܐ ܕܠܝܠܐ ܘܒܢܓܐ، ܢܫܒܚ ܠܡܪܝܐ ܘܢܙܡܪ ܠܐܠܗܢ ܦܪܘܩܐ. ܬܕܝ ܡܦܘ ܬܘܕܝܬܐ ܘܙܡܝܪܬܐ ܫܒܚܝ. ܡܛܠ ܕܐܠܗܐ ܗܘ ܪܒܐ ܡܪܝܐ ܡܠܟܐ ܕܪܒܐ ܠܟܠܗܘܢ ܐܠܗ̈ܐ. ܕܘܝܕ ܢܫܬܣܝ ܕܪܪܘܡܐ ܬܘܪܝ ܕܝܠܗ ܝܡܐ ܘܥܒܕܝ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ. ܡܢ ܥܠܡ ܠܥܠܡ. ܐܡܝܢ ܘܐܡܝܢ. ܠܟ ܫܘܒܚܐ ܝܫܘܥ ܡܫܝܚܐ، ܬܘܕܝܬܐ ܠܐܒܘܟ ܘܪܘܚܟ. ܕܦܪܫ ܥܕܬܐ ܕܡܕܢܚܐ، ܪܥܝܐ ܡܟܝܟܐ ܘܢܝܚܐ. ܥܩܝܪ ܕܘܟܬܐ ܕܦܛܪܘܣ ܫܠܝܚܐ، ܝܘܚܢܢ ܪܚܡܟ ܡܫܒܚܐ. ܢܛܪ ܙܒܢܐ ܡܬܝܚܐ، ܕܢܣܘܣܝ ܒܠܒܐ ܦܨܝܚܐ. ܕܡܪܥܝܬܐ ܚܕܐ ܘܙܝܚܐ، ܚܝܪܘܬܢ ܘܡܣܒܚܐ. ܬܫܡܥܝ ܘܩܠܐ ܫܒܝܚܐ، ܒܝܘܡܐ ܕܪܒܘܬܟ ܕܢܚܐ. ܬܐ ܕܒܣܡ ܢܣܝܚܐ، ܡܠܟܘܬܐ ܥܡ ܒܢܝ̈ ܣܡܟܐ. ܫܠܡܐ ܥܡܢ. ܒܛܚܐ ܡܬܝܕܢܐ ܘܠܐ ܡܬܓܫܢܐ، ܕܒܝܟ ܢܢܟ ܡܪܢ ܘܐܠܗܟܢ ܬܓܝܟ ܠܢܣܝܟܐ ܦܛܪܝܪܟܘ، ܬܓܝܟ ܠܩܕܝܫܟ، ܕܝܬ ܒܫܠܡܘܬܐ ܝܒܬ ܠܓܒܝܬܐ ܥܕܬܟ. ܕܪܒܘܬ ܒܝܬܝܘܬܐ ܟܠܢܝܬܐ ܕܝܠܢ ܕܒܐ ܐܢ ܦܪܢܣ، ܘܚܝܠܟ ܬܡܝܟܐ ܡܠܝܐܝܬ ܐܝܟ ܕܪܝܢ ܘܠܝܬܐ ܒܝܕܘ ܢܬܓܡܪܘܢ، ܘܟܐܢܬܐ ܒܡܣܝܘܬܗ ܢܫܡܠܝܢ ܡܪܐ ܕܟܠ، ܐܒܐ ܘܒܪܐ ܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܠܘܬܐ ܓܪܝܡܝܬܐ ܝܢܐ ܝܐ ܡܪܐ ܕܫܡܝܐ، ܐܝܢܝ ܕܥܒܕܝ ܠܘܬ ܡܪܝܟܘܢ، ܐܫܦܐ ܘܫܡܠܐ ܡܪ ܡܘܚܒܬܐ ܛܝܒܘܬܟ ܥܠ ܣܓܘܕܟ. ܠܘܬܐ ܓܪܝܡܝܬܐ ܝܢܐ ܝܐ ܡܪܐ ܕܫܡܝܐ، ܐܝܢܝ ܕܥܒܕܝ ܠܘܬ ܡܪܝܟܘܢ. ܐܚܝܢ ܕܐܡܬܢ ܠܘܬ ܡܪܬܐ، ܐܚܝܢ ܥܝܢ ܠܘܬܟ ܡܪܝܐ ܐܠܗܢ. ܕܡܐ ܕܪܚܡ ܥܠܝܢ، ܪܚܡ ܥܠܝܢ ܡܪܝܐ، ܪܚܡ ܥܠܝܢ. ܐܫܦܥ ܘܫܡܠܐ ܡܪ ܡܘܗܒܬܐ ܕܛܝܒܘܬܟ ܥܠ ܣܓܘܕܟ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ ܡܢ ܥܠܡ ܘܥܕܡܐ ܠܥܠܡ ܐܡܝܢ ܘܐܡܝܢ. ܐܫܦܥ ܘܫܡܠܐ ܡܪ ܡܘܗܒܬܐ ܕܛܝܒܘܬܟ ܥܠ ܣܓܘܕܟ. ܠܘܬܐ ܐܪܝܡܝܬ. ܠܘܬܐ ܐܪܝܡܝܬ ܐܝܢܐ ܝܐ ܡܪܐ ܕܫܡܝܐ، ܐܚܝܢ ܠܥܒܕܝ ܠܘܬ ܡܪܝܟܘܢ. ܐܫܦܥ ܘܫܡܠܐ ܡܪ ܡܘܗܒܬܐ ܕܛܝܒܘܬܟ ܥܠ ܣܓܘܕܟ. ܠܘܬܐ ܐܪܝܡܝܬ. ܫܠܡܐ ܥܡܟܘܢ. ܘܥܡ ܪܘܚܟ. ܐܘܢܓܠܝܘܢ ܩܕܝܫܐ ܕܡܪܢ ܝܫܘܥ ܡܫܝܚܐ، ܟܪܘܙܘܬܐ ܕܡܬܝ. ܫܘܒܚܐ ܠܡܫܝܚܐ ܡܪܢ. ܟܕ ܕܝܢ ܐܝܬܐ ܝܫܘܥ ܠܐܬܪܐ ܕܩܝܣܪܝܐ ܕܦܝܠܝܦܘܣ، ܡܫܝܐ ܝܠܗ ܠܬܠܡܝ̈ܕܘܗܝ ܘܐܡܪ: ܡܢܘ ܐܡܪܝܢ ܠܗ ܐܢܫܐ ܕܝܬܝ ܒܪܐ ܕܐܢܫܐ؟ ܟܢܘ ܕܝܢ ܐܡܪ ܐܝܬ ܕܐܡܪܝܢ ܝܘܚܢܢ ܡܥܡܕܢܐ، ܐܚܪܢܐ ܕܝܢ ܐܠܝܐ، ܐܚܪܢܐ ܐܪܡܝܐ ܐܘ ܚܕ ܡܢ ܢܒܝ̈ܐ. ܐܡܪ ܠܗܘܢ: ܐܬܘܢ ܕܝܢ ܡܢܘ ܐܡܪܝܬܘܢ ܕܝܬܝ؟ ܐܠܐ ܫܡܥܘܢ ܟܐܦܐ ܘܕܐܡܪ: ܐܬܘ ܡܫܝܚܐ ܒܪܐ ܕܐܠܗܐ ܚܝܐ. ܐܝܢܐ ܝܫܘܥ ܒܐܡܪ ܠܗ: ܛܘܒܐ ܫܡܥܘܢ ܒܪܐ ܕܝܘܢܐ، ܕܒܣܪܐ ܘܕܡܐ ܠܐ ܓܠܐ ܠܟ، ܐܠܐ ܗܘ ܕܒܫܡܝܐ. ܐܦ ܐܢܐ ܐܡܪܢ ܠܟ ܐܬܘ ܟܐܦܐ، ܘܥܠ ܗܕܝ ܟܐܦܐ ܝܒܢܐ ܠܥܕܬ، ܘܬܪܥܐ ܕܫܝܘܠ ܠܐ ܢܟܣܢܘܢܐ. ܟܕ ܕܝܢ ܐܣܪܝܘ ܐܡܪ ܝܫܘܥ ܠܫܡܥܘܢ ܟܐܦܐ: ܫܡܥܘܢ ܒܪ ܝܘܢܐ، ܪܚܡ ܐܬ ܠܝ ܝܬܝܪ ܡܢ ܚܠܝܢ؟ ܐܡܪ ܠܗ: ܐܝܢ ܡܪܝ، ܐܬ ܝܕܥ ܐܬ ܕܪܚܡܢ ܠܟ. ܐܡܪ ܠܗ ܝܫܘܥ: ܪܥܝ ܠܝ ܥܡܪܬ. ܐܡܪ ܠܗ: ܬܘ ܕܬܪܬܝܢ ܙܒܢܝܢ. ܫܡܥܘܢ ܒܪ ܝܘܢܐ، ܪܚܡ ܐܬ ܠܝ؟ ܐܡܪ ܠܗ: ܐܝܢ ܡܪܝ، ܐܬ ܝܕܥ ܐܬ ܕܪܚܡܢ ܠܟ. ܐܡܪ ܠܗ ܝܫܘܥ: ܪܥܝ ܠܝ ܥܪ̈ܒܝ. ܐܡܪ ܠܗ: ܬܘ ܕܬܠܬ ܙܒܢܝܢ. ܫܡܥܘܢ ܒܪ ܝܘܢܐ، ܪܚܡ ܐܬ ܠܝ؟ ܘܚܪܝܬ ܠܝ ܠܚܝܦܐ ܕܐܡܪ ܠܝ ܕܬܠܬ ܙܒܢܝܢ ܕܪܟܝ ܡܐܬ ܠܝ. ܘܐܡܪ ܠܝ ܡܪܝ، ܟܠ ܡܢܕܝ ܡܐܬ ܝܕܥܐ، ܐܝܟ ܗܕܟ ܡܐܬ، ܐܢܬ ܝܕܥܐ ܐܢܬ ܕܪܟܝ ܡܢܐ ܠܟ. ܐܡܪ ܠܝ ܝܫܘܥ، ܪܐ ܠܝ ܢܩܒܬ. ܐܡܝܢ ܐܡܝܢ ܐܡܪܢ ܠܟ، ܕܠܟ ܐܝܬ ܟܠܝܕܐ ܕܡܠܟܘܬܐ ܕܫܡܝܐ، ܘܟܠ ܡܢܕܝ ܕܬܐܣܪ ܒܐܪܥܐ ܢܟܘܝ ܐܣܝܪ ܒܫܡܝܐ، ܘܡܢܕܝ ܕܬܫܪܝ ܒܐܪܥܐ ܢܟܘܝ ܫܪܝ ܒܫܡܝܐ. ܫܘܒܚܐ ܠܡܫܝܚܐ ܡܪܢ. ܫܠܡܐ ܥܡܢ. ܛܝܒܘܬܐ، ܛܝܒܘܬܐ ܕܡܪܢ ܝܫܘܥ، ܗܕܐ ܓܘܠܣܘܢ ܠܚܣܝܪܬܐ ܕܡܠܝܐ، ܕܡܫܡܠܝܐ ܡܣܬܘܝܢܘܬܐ ܕܐܠܗܐ ܚܕ ܐܒܐ ܐܟܝܕ ܟܠ، ܘܕܒܪܝ ܝܚܝܕܝܐ ܡܬܩܢ ܟܠ، ܘܐܟܠ ܪܘܚܐ ܩܕܝܫܐ ܓܡܪ ܟܠ، ܘܡܥܒܪ ܟܠ، ܒܟܠ ܐܢܫ ܚܫܐ ܒܪܡܙܝ، ܒܕܒܪ ܟܠ، ܓܘ ܠܝܬܐ ܩܕܝܫܬܐ، ܓܝܘܪܓܝܣ ܐܦܣܩܘܦܐ ܡܝܛܪܦܘܠܝܛܐ، ܠܥܡܕܐ ܪܫܘܬ ܟܗܢܘܬܐ ܦܛܪܝܪܟܝܬܐ، ܕܡܣܠܝܢܢ ܟܠܢ ܚܠܦܐ ܐܝܟ ܒܢܝ̈ܐ ܕܐܒܗܘܬ ܚܬܝ ܕܬܝܬܝ ܠܗܘ، ܒܫܦܝܘ ܡܚܒܬܐ ܕܐܠܗܐ ܕܒܪܝ ܪܘܚ ܩܘܕܫܐ ܕܡܢܝ ܘܠܐ ܡܣܚܝܐ ܘܡܬܟܡܪܝ ܘܬܫܡܠܝ ܘܬܡܬܟܣܝ ܒܬܫܡܫܬܐ ܗܕܝ، ܒܛܝܒܘܬܐ ܕܪܚܡܐ ܘܠܩܘܝܡܐ ܕܗܝܡܢܘܬܐ ܥܕܬܢܝܬܐ ܘܠܦܘܪܢܣܐ ܓܡܝܪܐ ܘܐܡܝܢܐ. ܐܡܝܢ. ܗܫܐ ܘܟܠ ܘܠܥܠܡ ܥܠܡܝܢ. ܐܡܝܢ. ܐܠܗܐ ܚܕ ܐܒܐ ܘܡܛܒܥܢܐ ܗܘ ܕܥܬܝܕ ܒܪܚܡܐ ܘܠܐ ܡܣܬܗܝܠܢܐ ܘܫܦܝܥ ܘܚܢܢܐ ܐܠܗܐ ܚܘܬܝ، ܐܢܬ ܡܪܐ ܒܣܘܩܐ ܕܛܝܒܘܬܐ ܠܐ ܡܬܡܠܢܝܬܐ، ܣܡܬܢ ܕܢܩܒܘܢ ܡܣܝ ܕܡܚܘܬܐ ܚܠܝܢ، ܐܠܗܐ ܚܝܬܐ ܕܡܫܡܢܫܬܐ ܡܫܡܟܢ ܡܢ ܣܘܝܐ ܕܡܪܘܬܟ، ܘܡܣܬܘܝܢ ܠܥܘܕܪܢܐ ܕܒܢܝ̈ܢܫܐ ܘܠܦܘܪܩܢܐ ܕܗܘܐ ܒܚܕܝܐ ܘܠܐ ܚܠܫܘܬܢ ܒܝܬܟ ܩܕܝܫܬܐ، ܟܠܬܐ ܕܡܚܬܐ ܠܒܪܟ ܘܟܠܝܠܬܐ ܦܪܬܐ ܒܫܝ ܕܡܫܝܚܐ، ܘܡܫܠܡܢܘܬܐ ܡܪ ܫܠܝܚܝܬܐ ܒܬܝܒܠܬ ܠܘܬܢ ܡܢ ܡܘܬ ܕܪ ܐܫܬܡܐ ܕܡܐ ܠܘܬܢ، ܒܟܝܪܝܛܘܢܝܐ ܕܣܝܡܐ ܡܝܕܐ ܕܫܡܫܬܐ ܥܕܬܢܝܬܐ، ܘܡܣܝܘܝܢܘܬܐ ܘܫܠܡܘܬܐ ܕܬܠܝܬܝܘܬܐ ܡܫܒܚܬܐ، ܘܡܦܨܝܢܘܬܐ ܕܐܒܗܝܢ ܚܣܝܢ ܘܡܪܘܝ ܒܝܬܐ ܚܕܝ ܕܟܘܚܝ ܕܝܠܢܐܝܬ، ܥܡ ܚܘܠܩܝܢ ܥܕܬܐ ܕܬܪܝܨܝ ܫܘܒܚܐ ܥܡ ܓܘܢܐܝܬ، ܗܘ ܩܪܒܝܢܢ ܩܕܡ ܪܒܘܬܟ ܐܠܗܢ ܡܫܒܚܐ، ܣܝܕܐ ܡܢ ܟܠ، ܠܥܒܕܟ ܐܢܐ ܕܦܪܫ ܕܟܘܝ ܢܩܒܝ ܩܬܘܠܝܩܐ ܦܛܪܝܪܟܐ ܓܒܝܐ ܒܝܬܐ ܩܕܝܫܬܐ، ܘܒܚܕܐ ܐܒܝܘܬܐ ܟܠܢ ܡܪܝܡܬܐ ܠܐܠܗܘܬܐ ܕܙܟܐ ܕܚܘܒܐ، ܘܡܣܠܝܢܢ ܟܠܢ ܚܠܦܐ ܘܒܓܢܝܫܘ ܕܬܝܬܝ ܠܗܘ ܛܝܒܘܬܐ ܪܘܚܐ ܕܩܘܕܫܐ ܒܪܘܚܦܐ ܡܓܢܢܘܬܐ ܐܠܗܝܬܐ، ܘܬܚܡܘܪ ܘܬܩܕܫܝ ܘܬܫܡܠܝ ܒܥܒܕܐ ܓܡܝܪܐ ܬܫܡܫܬܐ ܗܕܝ ܪܒܬܐ ܡܠܝܐ ܘܡܠܝܬܐ ܕܐܠܗܐ ܐܝܬܩܪܐ ܒܛܝܒܘܬܐ ܘܒܪܚܡܐ ܘܕܝܚܝܕܝܐ ܘܠܐ ܠܝ ܘܠܪܘܚܐ ܕܩܘܕܫܐ ܬܫܒܘܚܬܐ ܘܐܝܩܪܐ ܬܘܕܝܬܐ ܣܓܕܬܐ. ܗܫܐ ܘܒܟܠ ܣܒܪ ܘܠܥܠܡ ܥܠܡܝܢ. ܐܪܝܡ ܥܡ ܡܕܥܝ ܟܠ ܡܪܘܡܐ ܘܥܒܪܚ ܡܢ ܐܠܗܐ ܚܢܢܐ. ܥܠ ܓܝܘܪܓܝܣ ܡܝܛܪܦܘܠܝܛܐ، ܡܣܝ ܡܛܟܣ ܡܫܬܒܠܝ ܩܬܘܠܝܩܐ ܦܛܪܝܪܟܝܣ، ܠܡܐ ܕܥܕܬܐ ܕܗܘ ܡܕܢܚܐ. ܥܕܬܐ ܪܒܬܐ ܩܕܝܫܬܐ ܟܘܚܐ ܕܗܘ ܡܕܝܢܬܐ ܣܠܝܩ ܘܩܛܝܣܦܘܢ ܘܕܟܠܗ ܦܠܘܛܝܐ ܡܕܢܚܝܬܐ. ܥܠ ܟܠܗܘܢ ܬܓܡ̈ܐ ܕܟܪܣܛܝܢ̈ܐ ܬܪ̈ܝܨܐ ܫܘܒܚܐ، ܕܗܘ ܟܠ ܐܬܪ ܦܢܝܢ ܕܠܐ ܦܪܝܫ ܨܠܘ ܥܠܘܗܝ. ܐܚܢܢ ܪܕܝܦ̈ܐ ܡܕܝܚܐ ܡܢ ܒܝܬܐ ܕܪܒܐ ܕܐܠܗܐ، ܕܐܬܝ ܠܥܕܬܐ ܩܕܝܫܬܐ، ܒܦܘܩܕܢܐ ܕܐܠܗܐ، ܐܒܐ ܕܫܪܪܐ، ܘܡܣܒܥܢܘܬܐ ܕܒܪܗ ܚܒܝܒܐ، ܡܪܢ ܝܫܘܥ ܡܫܝܚܐ، ܘܡܫܘܬܦܢܘܬܐ ܕܪܘܚܐ ܦܪܩܠܝܛܐ، ܒܡܠܬܐ ܚܝܬܐ ܠܐ ܡܝܬܐ، ܘܚܝ̈ܐ ܕܐܒܗ̈ܬܢ ܩܕܝܫ̈ܐ، ܡܘܚܒܬܐ ܚܕܝ ܫܒܝܬܐ ܦܛܪܝܪܟܝܬܐ، ܠܟܘܪܣܝܐ ܚܢܐ ܩܕܝܫܐ، ܕܗܘ ܥܕܬܐ ܚܕܝ ܪܒܬܐ ܕܟܘܚܐ، ܕܗܘ ܣܠܝܩ ܘܩܛܝܣܦܘܢ ܡܕܝܢܬܐ، ܟܘܝܢܢ ܘܫܠܝܢܢ ܐܒܓܢܢ ܥܒܕܢ ܡܣܝ ܘܠܫ̈ܐ ܘܕܗܘܝ ܒܨܠܘܬܐ ܕܫܒܬܐ ܚܝ ܚܕܝ ܡܘܚܒܬܐ ܪܘܚܢܝܬܐ، ܕܐܝܬ ܦܛܪܝܪܟܘܬܐ، ܕܬܢܬܪ ܪ̈ܚܡܐ ܠܘܬܝ، ܕܡܣܒܪܢܝ، ܢܬܝ ܥܠ ܟܘܪܣܝܐ ܚܢܐ ܩܕܝܫܐ، ܕܡܐ ܠܝܘܡ ܓܠܝܢܐ ܕܡܪܢ ܝܫܘܥ ܡܫܝܚܐ. ܘܢܟܒܝ ܗܢܢ ܥܡܝ ܗܘܪ ܕܚܕܐ ܫܠܡܘܬܐ، ܠܐ ܨܕܩܐ، ܚܘܒܐ ܠܐ ܢܟܠܐ، ܟܠܟܘܢ ܝܘܡܬ̈ܐ ܕܚܝܝܢ، ܘܗܘ ܡܫܝܚܐ ܡܪܢ ܢܛܪ ܠܡܕܒܪܢܐ ܗܢܐ ܡܢ ܟܠܗܘܢ ܣܩܘܠ̈ܐ، ܘܢܫܘܙܘ ܡܢ ܟܠܗܘܢ ܪ̈ܘܨܢܐ، ܘܢܦܩ ܕܝܢܐ ܕܙܟܘܬܐ، ܢܣܝܐ ܘܟܪܡܐ ܥܫܝܢܐ، ܢܟܒܝ ܚܙܝܢ ܚܝܠܐ ܕܪܘܚܐ ܕܩܘܕܫܐ، ܕܠܐ ܢܫܦܠ ܩܕܡ ܟܠ ܕܗܘ ܥܒܕ ܫܪܪܐ، ܐܢ ܡܪܢ ܘܐܠܗܢ ܬܪ ܥܒܕܝܟ ܗܢܐ، ܡܘܚܒܬܐ ܗܕܝ ܦܛܪܝܪܟܘܬܐ، ܕܐܝܬ ܗܕܝܠܟ ܘܬܘܝܒܬ ܠܗ، ܪܒܐ ܐܦܠܢ ܗܕܝ ܫܠܡܘܬܐ ܥܡܗ، ܥܡ ܩܝܡܐ ܫܪܝܪܐ ܥܠ ܐܒܪܗܡ، ܐܝܣܚܩ ܘܝܥܩܘܒ، ܘܥܠ ܟܠܗ ܥܕܬܐ ܩܕܝܫܬܐ. ܐܡܝܢ، ܐܡܝܢ. ܡܪ، ܡܪ ܫܡܠܝܐ ܡܢ ܡܠܘܬܟ ܛܝܒܘܬܐ ܘܕܪܢܐ ܪ̈ܚܡܐ، ܢܟܘܢ ܠܥܕܬܐ ܩܕ ܥܡܟ، ܕܟܘܝܬ ܠܗ ܟܠܟܘܢ ܝܘܡܬ̈ܐ ܕܥܠܡܐ. ܐܡܝܢ. ܚܫܐ ܘܚܙܘܢ ܘܠܥܠܡ ܥܠܡܝܢ. ܡܥܦܪܐ. ܗܠܐ ܡܬܝ ܠܐܢܝ ܡܬܝ. You cross him between his eyes. Cross. ܕܦܪܫ ܒܬܟܣ ܒܫܡܠܝ ܓܝܘܪܓܝܣ ܠܝܬܝܐ ܠܥܒܕܐ ܪܒܐ ܦܛܪܝܪܟܘܬܐ ܒܥܕܬܐ ܩܕܝܫܬܐ ܕܚܘܚ̈ܐ ܕܟܠܗ ܡܕܢܚܐ، ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܓܡܥܝ ܠܗܘܢ ܚܘܛܪܐ ܟܠܗ. ܐܗܘ. Go down. Okay. Okay, wait. ܝܫܘܥ ܡܪܢ، ܦܠܫܐ ܥܒܕܚ ܥܠܡܐ ܫܘܝܐ. ܟܟܪܚ ܦܝܦܬܐ ܕܫܘܡܠܝܐ ܕܬܓܘܪܬܐ ܗܕܡ ܥܠܝܬܐ. ܒܣܝܡܐ ܕܥܠ ܪ̈ܘܚܢܐ، ܘܪܓܝܓܐ ܕܥܠ ܥܦܪ̈ܢܐ، ܘܕܚܝܠܐ ܕܥܠ ܫܐܕ̈ܐ، ܕܘܗܡ ܛܝܒܘܬ ܐܓܪ ܘܥܬܪ، ܗܟܢܐ ܡܪܝ، ܐܫܘܐ ܠܡܚܝܠܘܬ ܘܥܕܪ، ܒܥܦܐ ܕܥܡܠܐ ܡܝܬܪܐ ܕܐܝܩܪܐ ܘܐܢܢ ܕܠܐ ܡܘܡ ܠܡܪܘܬܟ، ܒܚܝܠ ܛܝܒܘܬܟ ܘܨܒܝܥܐ ܕܪ̈ܚܡܟ ܠܥܠܡܝܢ. ܐܡܝܢ. ܟܘܪܣܝܐ ܩܫܐ ܡܣܡܐ. ܡܘܪܢ ܥܘܢܝ. ܫܠܡܐ ܥܡܟ. ܘܥܡ ܢܣܡܐ ܫܒܝܩܐ ܕܪܒܘܬܟ، ܘܟܘܪܣܝܐ ܪܡܐ ܘܡܠܝܐ ܕܐܝܩܪܟ، ܘܒܝܡܐ ܕܚܝܠܬܐ ܕܣܘܣܘܬܐ ܕܚܘܒܟ، ܘܡܕܒܚܐ ܘܓܣܝܢܐ ܕܟܒܐ ܪܡܙܟ، ܘܐܬܪܐ ܡܫܪܝܐ ܕܫܘܒܚܟ، ܚܢܐ ܥܡܟ ܘܐܢܐ ܕܡܪܥܝܬܟ، ܥܡ ܐܠܦ̈ܐ ܕܟܪ̈ܘܒܝܡ ܡܚܝܠܢ̈ܟ، ܘܪܒܘܬܐ ܕܣܪ̈ܦܝ ܘܕܪܒܝ ܡܠܐܟ̈ܐ ܡܫܡܫܢ̈ܟ. ܒܪܟܝܢܢ ܘܣܓܕܝܢܢ ܘܡܘܕܝܢܢ ܘܡܫܒܚܝܢܢ ܒܟܠ ܕܢ ܡܪܐ ܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܬܕܟܪ ܥܕܬܟ ܕܐܟܝ ܡܢ ܩܕܝܡ. ܠܐ. ܡܪܝܐ ܪܚܡܝܟ ܠܥܠܡ، ܡܪܢ ܪܚܡܝܟ ܠܥܕܬܐ ܡܪܝ ܡܝܠܝܣ، ܡܪܝ ܐܦܪܝܡ، ܒܪܟ ܡܪܢ. ܒܪܟ ܡܪܢ. Let him to rise. ܢܛܪ ܡܪܢ. Make him to sit. Make him to sit. Sit, sit, sit down. ܓܝܠ ܡܪܢ ܪܘܚܐ ܕܩܘܕܫܐ. Let him sit. Let him sit. Let him sit. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ. ܟܠܝܬܘܢ ܓܪܓܐ. ܣܬܣܠܝ ܠܟ. ܫܠܡܘܬܐ. Where is the ܫܠܡܘܬܐ? Here, here. Microphone. Okay. ܩܠܝܪܝܩܢ ܒܣ ܥܡ ܐܪܚܐ ܕܐܝܩܪܐ ܠܐܟܐ ܕܚܬܡ ܠܗ ܛܟܣܐ ܕܣܝܡܝܕܐ ܘܡܪܬܒܬܐ ܥܠ ܟܘܪܣܝܐ ܕܩܕܝܫܘܬܐ ܡܪܝ ܦܛܪܝܪܟܐ. ܚܣܝܘܬܐ ܡܪܝ ܐܒܪܘܐܝܠ ܐܦܣܩܘܦܐ ܢܛܪ ܪܙܐ ܕܟܢܘܫܝܐ ܣܘܢܗܕܝܩܝܐ ܒܕܩܪܐ ܠܣܗܕܘܬܐ ܕܓܒܝܬܐ ܝܢ ܓܒܝܬܐ ܕܩܬܘܠܝܩܐ ܦܛܪܝܪܟܐ ܚܕܬܐ، ܦܘܩܕܢܘܬܐ ܡܪܝ ܡܝܢܣ ܡܝܛܪܦܘܠܝܛܐ ܒܬ ܡܩܪܐ ܡܦܩ ܪܘܚܐ ܒܘܬ ܐܝܟܢܝܘܬܐ ܕܟܬܘܒܝܐ ܩܬܘܠܝܩܐ ܦܛܪܝܪܟܐ ܚܕܬܐ ܥܠ ܟܘܪܣܝܐ ܫܠܝܚܝܐ ܕܣܠܝܩ ܘܩܘܣܛܘ. ܒܕܬܠܬܐ ܩܕܝܫܘܬܐ ܒܬ ܡܩܪܒ ܠܡܡܠܠܐ ܪܘܫܡܝܐ ܕܩܘܒܠܛܝܒܘܬܐ ܠܐܠܗܐ ܒܒܐ ܘܬܘܕܝܬܐ ܩܐ ܟܠܗ ܦܪ̈ܨܘܦܐ ܕܝܢܐ ܗܕܝܪ̈ܐ ܐܕܝܘܡ ܥܡ ܒܘܪ̈ܟܬܐ ܫܠܝܚܝ̈ܬܐ ܥܡ ܡܗܝܡܢ̈ܐ. ܘܒܚܪܬܐ ܩܕܝܫܘܬܐ ܡܪܝ ܦܛܪܝܪܟܐ ܒܬ ܩܒܠ ܪ̈ܫܢܐ ܕܫܘܠܛܢܐ ܘܐܪ̈ܚܐ ܕܐܝܩܪܐ ܦܪܝܫܐܝܬ، ܐܢܝ ܒܬ ܫܒܩܝ ܠܢ ܡܢ ܩܕܡ ܫܘܪܝܐ ܕܪ̈ܙܐ ܩܕܝܫ̈ܐ. بەڕێزان بەرپرسانی حکومەتی هەرێمی کوردستان، باوکانی پلە بەرزی ئایینی، ئەسقوفە بەڕێزەکان، ئەکلیرۆس و مێوانانی بەڕێز. لێرەدا ڕێوڕەسمی ڕەسامەتکردن و دانانی قەداسەتی پاتریەرک کۆتایی پێهات. ڕێزدار ئەسقوف مار ئاوە، سکرتێری چفاکی سینهادۆسی پیرۆز، بڕوانامەی هەڵبژاردنی پاتریەرکی نوێ دەخوێنێتەوە. دووەم، ڕێزدار مار میلس زەیە لێکدانەوەیەک دەربارەی ئەو ئالیەتە کە بەر ڕۆشنایی ئەودا پاتریەرکی نوێ بۆ کورسی سالک قتیسفۆن هەڵبژێردراو پێشکەش دەکات. ئێستاش لە دوایدا قەداسەتی پاتریەرک یەکەم گوتاری ڕەسمی خۆی پێشکەش دەکات، دێت تێیدا سوپاسی و پێزانینی خۆی ئاراستەی خوداوەندی هەموو ئامادەبوون دەکات و پەیامەکەی باوەڕداران پیرۆز دەکات. دوا بڕگە، قەداسەتی پێشوازی لە بەرپرسانی حکوومەتی مێوانە بەڕێزەکان دەکات کە بۆ پیرۆزبایی هاتبوون و لە ڕێوڕەسمدا ئامادە بوون، بە تایبەتیش ئەوانەی بەر لە دەستپێکردنی نوێژ تایبەتی کەنیسە جێدێڵن. زۆر سوپاس. السادة المسؤولون في حكومة إقليم كردستان، قداستكم، غبطتكم، نيافة الأساقفة الأجلاء، الأكليريوس المحترم والضيوف الكرام، هذا يختم طقس رسامة وتنصيب قداسته على الكرسي البطريركي. سوف يقرأ نيافة الأسقف مار آوى روئيل، سكرتير المجمع السنهدوسي المقدس، شهادة انتخاب الجاثليق البطريركي الجديد. وسوف يقدم غبطة المطران مار ميليس زيا شرحا حول الآلية التي تم بوفقها انتخاب الجاثليق البطريركي الجديد لكرسي السالق وقطيسفون. سوف يقرأ قداسة البطريرك خطابه الرسمي الأول، يقدم فيه الحمد لله الأب والشكر لكل الحاضرين، ويبارك المؤمنين ببركته الرسولية. وأخيرا سوف يستقبل قداسته التهاني من السادة المسؤولين الحكوميين والضيوف الكرام، خاصة الذين سوف يغادرون الكنيسة قبل بدء القداس الإلهي. Your Excellencies, Holiness, Beatitude, Eminence, Excellencies, Reverend clergy, and beloved guests. Now, having concluded the rite of the consecration and enthronement of the new Catholicos Patriarch, first, the testimony of the election and the consecration of the new Catholicos Patriarch will be read by His Grace Bishop Mar Awa Royal, Secretary of the Holy Synod. Next, His Beatitude Mar Meles Metropolitan give a word of introduction to the events leading to the present election of the new Catholicos Patriarch. Finally, His Holiness Patriarch Mar Georgios III will deliver his major address, thanksgiving and gratitude to God Almighty, and his first apostolic benediction to the faithful. And then His Holiness will express sentiment of thanks for all those present, particularly those who will be departing just before the beginning of the Eucharistic liturgy. Now we start with the testimony of the testamer that will be given by Bishop Mar Awa Royal. ܣܗܕܘܬܐ ܕܚܘܝܬܐ ܕܩܬܘܠܝܩܐ ܦܛܪܝܪܟܐ ܘܫܠܡܘܬܐ ܕܥܠܢ̈ܐ. ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܚܕ ܐܠܗܐ ܫܪܝܪܐ، ܐܡܝܢ. ܟܕܢ ܐܬܟܢܫܢܢ ܚܢܢ ܡܝܛܪܘܦܘܠܝܛܐ ܘܐܦܣܩܘܦܐ ܗܕܡ̈ܐ ܕܟܢܘܫܝܐ ܣܘܢܗܕܝܩܝܐ ܕܥܕܬܐ ܩܕܝܫܬܐ ܘܫܠܝܚܝܬܐ ܩܬܘܠܝܩܝ ܕܡܕܢܚܐ ܕܐܬܘܪ̈ܝܐ، ܕܫܡܐ ܗܝܗܘܢ ܟܬܝܒܝܢ ܬܚܬ، ܒܡܕܝܢܬ ܐܪܒܝܠ، ܥܕܬܐ ܕܡܪܝ ܝܘܚܢܢ ܡܥܡܕܢܐ ܕܘ ܥܢܟܒܐ، ܩܘܛܢܐ ܕܥܝܪܩ، ܣܝܩܘܡܐ 16 ܒܝܪܚ ܐܝܠܘܠ، ܫܢܬ 2015 ܠܡܪܢ ܡܫܝܚܐ. ܠܚܘܝܬܐ ܕܐܒܐ ܕܐܒܗ̈ܬܐ ܘܪܫܐ ܕܥܠܢ̈ܐ ܘܦܛܪܘܣ ܕܙܒܢܢ، ܗܢܘܕܝܢ ܡܪܝ ܩܬܘܠܝܩܐ ܦܛܪܝܪܟܐ، ܕܝܬܒ ܥܠ ܟܘܪܣܝܐ ܩܕܝܫܐ ܘܐܒܗܝܐ ܕܣܠܝܩ ܘܩܛܝܣܦܘܢ، ܘܬܪܘܢܝܘܢ ܫܠܝܚܝܐ ܕܫܠܝܚ̈ܐ ܛܘܒܢ̈ܐ ܡܪܝ ܐܕܝ ܘܡܪܝ ܡܪܝ ܘܡܪܝ ܬܐܘܡܐ ܫܠܝܚܐ، ܡܬܠܡܕܢ̈ܐ ܕܦܢܝܬܐ ܗܕܐ ܕܡܕܢܚܐ. ܒܬܪ ܐܘܢܕܢܐ ܓܢܝܓܐ ܕܚܣܝܐ ܘܢܚ ܢܦܫܐ، ܡܪܝ ܕܢܚܐ ܪܒܝܥܝܐ ܕܘܟܪܢܐ ܒܝܬ ܟܐܢ̈ܐ، ܕܥܢܕ ܡܢ ܥܠܡܐ ܗܢܐ، 26 ܒܝܪܚ ܐܕܘܪ ܕܫܬܐ ܗܕܐ. ܥܠ ܗܕܐ، ܡܣܛܘܝܢܘܬܐ ܕܐܠܗܐ ܐܒܐ، ܘܛܝܒܘܬܐ ܕܒܪܐ ܝܚܝܕܝܐ، ܘܥܘܕܪܢܐ ܕܪܘܚܐ ܦܪܩܠܝܛܐ، ܐܕܚܙܝ ܕܣܦܩ ܟܠܗܘܢ ܕܘܒܪ̈ܐ ܕܘܠܝܢ ܠܕܪܓܐ ܪܡܐ ܘܡܥܠܝܐ ܕܩܬܘܠܝܩܐ ܦܛܪܝܪܟܐ، ܘܕܒܚܪ ܠܦܘܬ ܩܢܘܢ̈ܐ ܣܘܢܗܕܝܩܝ̈ܐ ܘܕܘܡܣ̈ܐ ܥܕܬܢܝ̈ܐ، ܘܬܓܒܝ ܒܡܨܥܝܘܬܐ ܕܡܚܝܠܘܬܢ، ܒܚܝܠ ܡܪܝܐ ܪܘܚܐ، ܐܘܢ ܙܗܝܐ ܡܪܝ ܓܝܘܪܓܝܣ ܨܠܝܒܐ، ܗܘ ܕܥܕܟܠ ܫܡܫ ܟܘܪܣܝܐ ܡܝܛܪܘܦܘܠܝܛܝܐ ܕܥܝܪܩ ܘܕܪܘܣܝܐ، ܩܬܘܠܝܩܐ ܘܦܛܪܝܪܟܐ ܕܥܕܬܐ ܩܕܝܫܬܐ ܘܫܠܝܚܝܬܐ ܩܬܘܠܝܩܝ ܕܡܕܢܚܐ ܕܐܬܘܪ̈ܝܐ، ܥܠ ܟܘܪܣܝܐ ܫܠܝܚܝܐ ܕܣܠܝܩ ܘܩܛܝܣܦܘܢ ܡܕܝܢܬܐ، ܗܘ ܕܡܬܟܝܢ ܫܡܗ ܦܛܪܝܪܟܘܬܗ ܘܡܫܬܡܗ، ܡܪܝ ܓܝܘܪܓܝܣ ܬܠܝܬܝܐ، ܘܡܬܡܢܐ ܦܛܪܝܪܟܐ ܕ121 ܒܣܕܪܐ ܕܩܬܘܠܝܩܐ ܦܛܪܝܪܟܐ ܕܡܕܢܚܐ. ܘܟܠܢ ܒܚܕܐ ܥܘܝܘܬܐ ܕܚܘܒܐ ܘܕܫܠܡܐ ܘܨܒܝܢܐ ܘܬܥܕܝܪܐ ܕܐܠܗܐ ܫܠܡܢܢ ܟܢܝܫܐܝܬ ܠܚܘܝܬܗ ܐܠܗܝܬܐ. ܟܕ ܚܙܝܢܝ ܕܫܘܐ ܐܕܫ̈ܐ ܝܩܝܪܐ ܠܗܕܐ ܪܒܘܬܐ، ܘܕܣܦܩ ܕܢܕܒܪ ܠܥܕܬܐ ܩܕܝܫܬܐ ܘܒܢܝܗܝ ܒܕܪܢ ܗܢܐ. ܘܡܦܝܣܝܢܢ ܠܬܠܝܬܝܘܬܐ ܣܓܝܕܬܐ ܘܡܠܟܝܬܐ، ܢܬܢܛܪ ܩܢܘܡܗ ܙܗܝܐ ܡܢ ܟܠ ܢܟܝܢ، ܘܢܬܩܝܡ ܟܘܪܣܝܗ ܒܟܠ ܢܨܚܢ ܕܠܐ ܙܘܟܦܢ، ܠܫܘܒܚܐ ܕܐܠܗܐ ܡܪܝܡܐ، ܘܠܡܨܠܚܢܘܬܐ ܕܥܕܬܗ ܡܗܝܡܢܬܐ، ܥܕܡܐ ܠܣܘܦ ܝܘܡܬܐ، ܐܝܢ ܘܐܡܝܢ. دولة الأستاذ نيجيرفان بارزاني، الجزيل الاحترام، رئيس حكومة إقليم كردستان العراق، السيد خالد شوان، ممثل رئيس الجمهورية الأستاذ فؤاد المعصوم المحترم، السيد الدكتور حسين الشهرستاني، ممثل الحكومة العراقية، والأستاذ رئيس الحكومة الدكتور حيدر العبادي، السيد يونادم كنا، ممثل برلمان العراق، صاحب القداسة مار أغناطيوس أفرام الثاني، بطريرك الكنيسة السريانية الأرثوذكسية الشقيقة، صاحب الغبطة مار لويس روفائيل الأول ساكو، بطريرك الكنيسة الكلدانية الكاثوليكية الشقيقة، Your Eminence، المطارنة والأساقفة الأجلاء، ممثلي بطاركة الكنائس الشقيقة، أصحاب المعالي والسعادة، الوزراء والنواب وممثلي السلك الدبلوماسي، أعزائنا الحضور، هذا هو اليوم الذي صنعه الرب، نبتهج ونفرح فيه. مع هذه الكلمات التي دونت في مزمور داود، نفرح ونهلل ونسبح لله الأب أيضا، الذي أعطى خلال اللحظات السابقة من هذا الاحتفال روحه القدوس كمسحة قرنة سماوية مقدسة لتحل على الذي اختاره لنا بطريركا وميزه عن إخوته المطارنة والأساقفة بهذه الدرجة السامية لقيادة كنيسة المشرق الآشورية. فخلال الأيام القليلة الماضية استدعينا نحن أعضاء المجلس السنهدوسي المقدس للكنيسة، وبنور الصلاة الروح القدس مرتين، مرة لمساعدتنا في اختيار البطريرك الجديد، ومرة أخرى عند رسامته وتثبيته لحمل رسالة السماء على الأرض. اليوم المجمع المقدس يسلم مسؤولية الكنيسة إلى قداسة البطريرك مار جورجيس الثالث صليبة ليقودها نحو الميناء الدائم للسلام، ونحن واثقون كل الثقة في حكمة الله ومشيئته المقدسة في اختيار قداسته أبي الآباء مختارا من الأعالي بطريركا على كرسي سالق قيصفون. ونحن وبكامل فرحنا المقدس في هذا اليوم المبارك نذكر مثلث الرحمات قداسة البطريرك مار دنخا الرابع الطيب الذكر، نشكره على كل مساعيه في الكنيسة، وبالأخص ما خلفه من آباء روحيين حكماء قادرون على قيادة سفينة الكنيسة الطاهرة إلى بر الأمان. نذكر قداسته بيننا، ونحن لن ننسى قدوته وقيادته الروحية للكنيسة في أحلك الظروف، والذي وبالرغم من كل التحديات زرع المحبة والطمأنينة بين المؤمنين والمؤمنات. نذكر غيرته على كنيستنا وأمتنا الآشورية ووصاياه لنا لقيادة الكنيسة من بعده. فقد رحل عنا مار دنخا الرابع المثلث الرحمات، ولكنه لم يتركنا لوحدنا، لأنه الآن في السماء يصلي من أجلنا لإتمام المهمة الموكلة لنا من السماء. في هذا اليوم المبارك أيضا، والذي فيه نحتفل بتقديس بطريرك جديد للكنيسة، أود أن أشير إلى دور إخوتي من أعضاء المجلس السنهديسي المقدس الذين اجتمعوا تحت سماء كنيسة المشرق في بلاد ما بين النهرين، وباشروا وبوحي من الروح القدس وبروح المحبة والشراكة إجراءات الترشيح والانتخاب والتصويت، وأتموا وبكل سلاسة أمانتهم الواجب القيام بها. فنرفع الشكر والتسبيح لإلهنا القدير، الذي من علياء سمواته أعاننا بروحه القدوس ليكشف لنا إرادته الربانية في قيادة دفة كنيسة المشرق الآشورية في العالم لاختيار وتكريس حبر عظيم على كنيسته الخالدة. قداسة البطريرك مار جيورجيس الثالث صليبا حصل على غالبية أصوات إخوته في المجمع الانتخابي. وإذ نشكرك على قبولك هذا الحمل الرباني الكبير، نصلي أن يبارك الله خدمتك في حقل الرب المقدس، ونبارك لنا ولكم درجتكم السامية في كنيسة المسيح، وأنتم تكملون السير في طريق النهضة الروحية التي دشنه مثلث الرحمات الراحل مار دنخا الرابع، وإيمانا منا نحن أعضاء المجمع المقدس نؤمن بأبوة قداسة البطريرك علينا وعلى الكنيسة، وسنكون لك دائما سندا لمجد اسم المسيح في بلاد ما بين النهرين والعالم أجمع. حمى الرب القدير كنيسة المشرق الآشورية بشهادتها واستشهادها للمسيح خلال 2000 عام، وبالأخص خلال هذه الفترات الصعبة التي يمر بها شرقنا العزيز. وإذ نقدم لكم أحبتنا الحضور البطريرك 121 لكرسي سالق قطيسفون، قداسة البطريرك مار جيورجيس الثالث صليبا، بطريرك كنيسة المشرق الآشورية في العالم، نشكر الرب على غنى مراحمه الغزيرة الدائمة في كنيسته المقدسة. لكم النجاح الروحي الجليل في القادمة من الأعوام، قداسة البطريرك. أترككم مع كلمة قداسة البطريرك، طبعا بالآشورية، مار جيورجيس الثالث صليبا، في هذا اليوم المقدس، يوم تسنمه السدة البطريركية لكنيسة المشرق الآشورية. تفضل السيد. ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܚܕ ܐܠܗܐ، ܐܡܝܢ. ܡܘܕܝܢܐ ܝܠܗ ܕܚܝܠܢ ܠܡܪܢ ܝܫܘܥ ܡܫܝܚܐ، ܚܫܒܢ ܡܗܝܡܢܐ ܣܗܡܢ ܠܬܫܡܫܬܗ. ܛܝܡܬܐܘܣ 1:12. ܡܝܩܪܘܬܗ ܢܫܪܘܢ ܒܪܙܢܝ، ܪܫ ܫܘܠܛܢܐ ܕܐܩܠܝܡܐ ܕܟܘܪܕܣܬܢ ܕܥܝܪܩ، ܣܓܝ ܐܝܩܪܐ. ܩܕܝܫܘܬܗ ܡܪܝ ܐܓܢܛܝܘܣ ܐܦܪܝܡ ܬܪܝܢܐ، ܦܛܪܝܪܟܐ ܕܚܕܬܐ ܥܕܬܐ ܣܘܪܝܝܬܐ ܐܪܬܘܕܘܟܣܝܬܐ. ܛܘܒܬܢܘܬܗ ܡܪܝ ܠܘܝܣ ܪܘܦܐܝܠ ܩܕܡܝܐ ܣܟܘ، ܦܛܪܝܪܟܐ ܕܚܕܬܐ ܥܕܬܐ ܟܠܕܝܬܐ ܩܬܘܠܝܩܝܬܐ. ܡܪ̈ܘܬܐ ܛܘܒܬܢ̈ܐ ܘܚܣܝ̈ܐ ܡܝܛܪܦܘܠܝܛ̈ܐ ܘܐܦܣܩܘܦ̈ܐ ܡܩܠܣ̈ܐ، ܛܦܣܢ̈ܐ ܕܦܛܪܝܪܟܐ ܥܕܬ̈ܐ ܚܬܘ̈ܬܐ. ܡܥܠܝ̈ܐ ܘܙܝܪ̈ܐ ܘܗܕܡ̈ܐ ܕܦܪܠܡܢ ܘܡܛܦܣܢ̈ܐ ܕܦܠܚܘܬܐ ܕܝܦܠܘܡܛܝܩܝܬܐ. ܐܚܝ̈ ܘܪ̈ܚܡܝ ܩܠܝܪ̈ܘܣ ܡܗܝܡܢ̈ܐ. ܫܠܡܐ ܒܡܪܢ ܘܫܠܡܐ ܥܡܗ ܗܘܐ ܠܘܟܘܢ ܟܠܘܟܘܢ. ܟܕ ܩܘܒܠ ܛܝܒܘܬܐ ܡܪܘܡܐ ܝܘܢ ܥܝܢܝ ܠܘܬܗ، ܟܕ ܐܗܐ ܝܘܡܐ ܒܪܝܟܐ ܥܠ ܛܝܒܘܬܗ ܥܡ ܥܕܬܗ ܩܕܝܫܬܐ ܘܐܠܝ ܡܚܝܠܐ ܥܠ ܓܒܝܬܗ ܡܚܫܚܬܐ ܕܐܠܝ ܠܡܩܒܘܠܐ ܕܪܓܐ ܕܦܛܪܝܪܟܘܬܐ ܐܝܟ ܡܫܡܫܢܐ ܡܗܝܡܢܐ، ܡܗܝܡܢܢܐ ܥܠ ܗܝܡܢܘܬܐ ܕܟܘܪܣܝܐ ܫܠܝܚܝܐ ܕܥܕܬܐ ܩܕܝܫܬܐ ܘܫܠܝܚܝܬܐ ܩܬܘܠܝܩܝ ܕܡܕܢܚܐ ܕܐܬܘܪ̈ܝܐ. ܝܪܘܬܐ ܠܐܒܗܝ̈ ܒܗܝܡܢܘܬܐ، ܐܢܝ ܕܐܬܐ ܠܗܘܢ ܒܬܪ ܚܕܕܐ ܥܠ ܬܫܡܫܬܐ ܕܟܘܪܣܝܐ ܣܠܝܩ ܘܩܛܝܣܦܘܢ. ܡܩܪܘܒܐ ܝܘܢ ܨܠܘܬܐ ܥܠ ܪܘܚܐ ܕܢܝܚ ܢܦܫܐ ܕܬܠܝܬܝܗܝ ܪ̈ܚܡܐ، ܡܪܝ ܕܢܚܐ ܪܒܝܥܝܐ، ܗܘ ܕܗܘܐ ܠܗ ܠܥܕܬܐ ܘܠܡܗܝܡܢ̈ܐ ܟܠܝܗܝ ܒܒܐ ܘܡܗܕܝܢܐ، ܘܐܠܝ ܦܪܝܫܐܝܬ ܗܘܐ ܠܗ ܒܒܐ ܘܐܚܘܢܐ ܘܡܠܦܢܐ. ܡܩܪܘܒܐ ܝܘܢ ܬܘܕܝܬܐ ܠܡܪܝܐ ܒܘܬ ܐܚܘܢܘ̈ܬܝ ܡܝܛܪܦܘܠܝܛ̈ܐ ܘܐܦܣܩܘܦ̈ܐ ܗܕܡ̈ܐ ܕܟܢܘܫܝܐ ܣܘܢܗܕܝܩܝܐ ܩܕܝܫܐ، ܐܝܢܝ ܒܡܗܝܡܢܘܬܐ ܕܪܘܚܐ ܕܩܘܕܫܐ ܡܓܘܒܐ ܠܗܘܢ ܐܠܝ ܩܕ ܗܘܢ ܒܩܕܡܝܘܬܐ ܒܬܫܡܫܬܐ، ܒܩܪܝܐ ܝܘܢ ܐܠܝܗܝ ܠܨܠܘܬܐ ܒܘܬ ܕܝܝ، ܩܕ ܛܥܢܚ ܒܪܘܚܐ ܕܐܚܘܬܐ ܘܫܘܬܦܘܬܐ ܘܚܘܒܐ ܠܡܫܬܐܠܢܘܬܐ، ܗܝ ܕܠܐ ܡܨܝܐ ܠܛܥܢܐ، ܘܠܐ ܛܝܒܘܬܐ ܕܡܪܝܐ ܘܒܘܪ̈ܟܬܗ ܐܝܢܝ ܕܠܐ ܝܠܗ ܕܝܢ ܩܢܚ ܠܗܘܢ ܐܠܐ ܒܨܠܘܬܐ ܘܬܘܕܝܬܐ، ܐܝܟ ܕܡܗܕܘܝܢ ܝܠܗ ܦܘܠܘܣ ܫܠܝܚܐ، ܟܕ ܩܪܐ ܠܗ ܐܠܢ ܘܐܡܝܪܗ: ܒܚܕܘܬܐ ܡܩܪܒܝܬܘܢ ܬܘܕܝܬܐ ܠܐܠܗܐ ܒܒܐ، ܡܘܚܫܚ ܠܗ ܐܠܢ ܫܘܬܦܘܬܐ ܕܝܪܬܘܬܐ ܕܩܕܝܫ̈ܐ ܒܢܘܗܪܐ. ܟܘܪܣܝܐ ܦܛܪܝܪܟܝܐ ܕܥܕܬܐ ܕܡܕܢܚܐ، ܒܪܒܐ ܕܘܦܝܐ ܒܬ ܥܪܐ ܠܗ ܐܕܝܘܡ ܚܕܬܐܝܬ ܠܐܝܟܐ ܕܘܠܐ ܕܗܘܐ ܓܘ ܡܕܢܚܐ. ܒܬ ܥܪܐ ܠܗ ܠܐܪܒܝܠ، ܡܕܝܢܬܐ ܐܪܫܟܝܬܐ ܕܐܩܠܝܡܐ ܕܟܘܪܕܣܬܢ ܕܥܝܪܩ. ܗܕܝ ܡܕܝܢܬܐ ܬܫܥܝܬܢܝܬܐ ܒܪܝܟܬܐ، ܗܝ ܕܗܘܐ ܠܗ ܒܚܕ ܡܬܚܐ ܕܙܒܢܐ ܩܢܛܪܘܢ ܕܟܘܪܣܝܐ ܦܛܪܝܪܟܝܐ ܕܡܕܢܚܐ، ܝܠܗ ܚܕܐ ܕܥܪܬܐ ܦܪܝܫܬܐ ܕܪܩܘܒܠ ܪܕܘܦܝܐ ܘܢܘܟܪܝܘܬܐ ܘܠܐ ܫܝܢܐ. ܕܥܪܬܐ ܝܠܗ ܒܚܕܐ ܐܓܪܬܐ ܕܒܐܡܪܐ ܝܠܗ ܥܕܬܐ ܝܠܗ ܩܝܡܬܐ ܘܫܪܫܗ ܒܐܪܥܐ ܝܢܐ. ܐܝܟܐ ܕܚܫ ܠܗܘܢ ܫܠܝܚ̈ܐ ܩܕܡܝ̈ܐ، ܡܪܝ ܬܐܘܡܐ ܘܡܪܝ ܐܕܝ ܘܡܪܝ ܡܪܝ. ܐܝܟܐ ܕܦܝܫ ܠܗܘܢ ܪ̈ܘܒܝܐ ܡܠܦܢ̈ܐ ܪܒܐ، ܡܪܝ ܐܦܪܝܡ، ܡܪܝ ܢܪܣܝ، ܡܪܝ ܓܝܘܪܓܝܣ ܕܐܪܒܝܠ. ܐܝܟܐ ܕܗܘܐ ܠܗܘܢ ܣܗܕ̈ܐ ܕܝܗ، ܡܪܝ ܫܡܥܘܢ ܒܪ ܨܒܥ̈ܐ، ܡܪܝ ܩܪܕܚ ܘܡܪܝ ܝܥܩܘܒ ܦܨܚܐ. ܐܝܟܐ ܕܚܝܐ ܠܗܘܢ ܕܘܒܪ ܠܗܘܢ ܐܦܣܩܘܦ̈ܐ ܩܕܡܝ̈ܐ ܘܦܛܪܝܪܟܐ، ܡܪܝ ܦܩܝܕܐ ܐܪܒܝܠܝܐ، ܡܪܝ ܐܘܐ ܘܡܪܝ ܛܝܡܬܐܘܣ ܪܒܐ ܡܫܪܝܢܐ ܣܘܕܐ ܡܫܝܚܝܐ، ܚܠܡܢܐ ܐܝܟܐ ܕܐܢܐ ܐܕܝܘܡ ܝܘܡܐ ܘܡܢ ܕܐܬܝ ܒܬܪܝ. ܢܛܪܬܐ ܕܗܕܝ ܐܝܬܘܬܐ ܡܬܩܘܝܢܘܬܐ ܠܐ ܝܠܗ ܡܫܬܐܠܢܘܬܐ ܕܥܕܬܐ ܒܠܚܘܕ، ܐܠܐ ܐܦ ܝܠܗ ܡܫܬܐܠܢܘܬܐ ܐܬܪܢܝܬܐ ܘܬܒܝܠܝܬܐ. ܐܝܟ ܕܚܘܣܪܢܐ ܕܐܗܐ ܐܝܬܘܬܐ ܠܐ ܝܠܗ ܚܘܣܪܢܐ ܕܥܕܬܐ ܕܡܫܝܚܝܘܬܐ ܒܠܚܘܕ، ܐܠܐ ܐܦ ܚܘܣܪܢܐ ܝܠܗ ܐܬܪܢܝܐ ܘܐܢܫܝܐ. ܩܡ ܚܕܐ ܫܢܬܐ ܐܬܐ ܠܗ ܒܪܫ ܥܡܢ ܘܐܚܘܢܘ̈ܬܢ ܐܝܙܝܕܢܝ̈ܐ ܘܪܒܐ ܡܢ ܐܚܘܢܘ̈ܬܢ ܡܫܠܡܢ̈ܐ ܚܕܐ ܣܦܚܬܐ ܡܪܗܘܢܝܬܐ ܕܥܩܪܐ ܪܒܐ ܡܢ ܫܪ̈ܫܝܗܝ، ܡܘܚܪܒ ܠܗ ܡܘܠܟܢܝܗܝ، ܒܝܬ ܣܓܕܬܝܗܝ، ܒܝܬ ܥܬܝܩܝܗܝ. ܝܗܘܐ ܚܕܐ ܡܚܝܬܐ ܡܡܪܥܢܬܐ ܩܐ ܟܠܢ، ܐܝܟ ܥܝܪ̈ܩܝܐ ܘܡܫܝܚܝ̈ܐ، ܘܙܪܥ ܠܗ ܙܪܒܬܐ ܪܒܐ ܥܡܝܩܐ. ܐܚܢܢ ܣܢܝܩܐ ܝܘܚ ܠܦܘܠܚܢܐ ܟܢܘܫܝܐ ܒܚܕܐ ܐܝܕܐ ܠܕܪܡܢܬܝܗܝ ܘܠܡܕܥܪܬܐ ܕܣܒܪܐ ܠܢܦܫܬܐ ܘܡܕܥܪܬܐ ܕܬܘܟܠܢܐ ܒܕܥܬܝܕ. ܡܩܪܘܒܐ ܝܘܢ ܬܘܕܝܬܐ ܠܪܫܢܐ ܕܐܩܠܝܡܐ ܕܟܘܪܕܣܬܢ ܡܥܠܝܘܬܗ ܡܣܥܘܕ ܒܪܙܢܝ، ܘܠܫܘܠܛܢܐ ܘܠܥܡܐ ܕܐܩܠܝܡܐ ܕܟܘܪܕܣܬܢ ܕܥܝܪܩ، ܗܘ ܕܡܘܩܪܒ ܠܗ ܪܥܝܘܬܐ ܝܩܝܪܬܐ، ܩܘܒܠ ܠܗ ܠܙܘܕܐ ܡܢ 1.5 ܡܠܝܘܢ ܪܕܝܦܐ. ܒܩܪܝܐ ܝܘܚ ܠܟܢܘܫܝܐ ܕܐܘܢܝ ܐܡܘ̈ܬܐ ܫܘܬܐܣ̈ܐ ܐܢܫܝ̈ܐ ܩܐ ܣܢܕܬܐ ܕܐܩܠܝܡܐ، ܕܝܠܢܐܝܬ ܗܝܪܬܐ ܓܘ ܚܩܠ̈ܐ ܦܪ̈ܝܫܐ ܕܚܘܠܡܢ̈ܐ ܡܕܪܫܝܬܐ ܘܫܪܟܐ. ܐܝܟ ܕܒܩܪܝܐ ܝܘܚ ܠܫܘܠܛܢܐ ܩܢܛܪܘܢܝܐ ܘܫܘܠܛܢܐ ܕܐܩܠܝܡܐ ܠܣܢܕܬܐ ܒܘܫ ܙܘܕܐ ܩܕ ܚܝܘܬܐ ܕܪ̈ܚܝܩܐ ܘܡܕܥܪܬܐ ܕܚܝܘܬܝܗܝ ܠܟܝܢܝܗܝ. ܡܚܝܕܢܘܬܐ ܕܥܡܠܐ ܦܘܠܝܛܝܩܝܐ ܘܟܠܝܬܐ ܒܩܘܝܘܬܐ ܕܪܩܘܒܠ ܗܪܝܘܬܐ ܝܠܗ ܚܕܐ ܨܒܘܬܐ ܐܢܢܩܝܬܐ، ܐܦ ܓܪܓ ܥܩܪܚ ܠܥܩܪܐ ܣܒܒ ܕܡܙܝܘܕܐ ܝܢܐ ܠܗܪܝܘܬܐ ܘܝܬܝܪܘܬܐ. ܡܒܠܐ ܬܘܕܝܬܢܝ̈ܐ ܠܐ ܬܪܝܨܐ، ܐܦ ܣܝܡܬܐ ܕܢܡܘܣܐ ܘܩܢܘܢ̈ܐ ܫܝܦܝ ܠܟܠ ܡܢܕܝ ܘܡܙܝܕ ܣܢܝܬܐ ܒܝܢܬ ܥܡ̈ܐ. ܡܪܚܘܡܐ ܝܘܚ ܥܠ ܣܗܕ̈ܐ ܐܝܢܝ ܕܢܦܠ ܠܗܘܢ ܡܢ ܓܝܣܐ ܥܝܪܩܝܐ، ܦܝܫܡܪܓܐ ܘܟܠܝܗܝ ܩܪܘܬܢ̈ܐ ܟܠܐ ܠܗܘܢ ܕܪܩܘܒܠ ܕܗܪܝܘܝ̈ܐ. ܒܩܪܝܐ ܝܘܚ ܠܡܩܪܘܒܐ ܣܢܕܬܐ ܓܝܣܝܬܐ ܘܦܘܠܝܛܝܩܝܬܐ ܩܐ ܟܠܝܗܝ ܒܢܝ̈ ܥܝܪܩ ܘܟܢܘܫܝܐ ܬܒܝܠܝܐ، ܠܫܘܪܪܐ ܕܝܬܝܪ ܘܕܝܠܢܐܝܬ، ܠܚܘܪܪܐ ܕܫܛܚܐ ܕܢܝܢܘܐ ܘܫܢܓܠ، ܘܥܒܕܬܐ ܕܒܢܘܢ̈ܢ ܘܐܚܘܢܘ̈ܬܢ ܡܫܝܚܝ̈ܐ ܘܐܝܙܝܕܢܝ̈ܐ ܠܕܥܪܐ ܒܐܝܩܪܐ ܠܐܪܥܬܝܗܝ ܘܡܕܝܢܬܝܗܝ ܘܡܬܘܬܝܗܝ. ܡܫܝܚܝܘܬܐ ܡܕܢܚܝܬܐ ܝܠܗ ܥܘܬܪܐ ܠܡܕܢܚܐ ܘܥܡܐ ܕܒܚܝܐ ܝܢܐ ܓܘܗ. ܝܠܗ ܡܢ ܙܕܩܐ ܕܡܫܝܚܝܘܬܐ ܡܕܢܚܝܬܐ ܥܠ ܫܘܠܛܢܘܬ̈ܐ ܘܫܘܬܐܣ̈ܐ ܐܬܪܢܝ̈ܐ ܕܦܐܫ ܦܪܝܥܐ ܩܬܗ ܟܠ ܐܝܩܪܐ، ܡܝܩܪܢܘܬܐ ܕܦܝܫܝ ܚܙܝܐ ܠܐ ܐܚܟܝ ܒܩܢܘܢ̈ܐ، ܐܠܐ ܐܦ ܒܫܒܝܠܐ ܕܬܪܒܝܬܐ ܘܡܠܦܢܘܬܐ ܘܟܬܒ̈ܐ ܕܬܫܥܝܬܐ. ܡܫܝܚܝܘܬܢ ܐܝܟ ܐܦ ܐܬܘܪܝܘܬܢ ܠܐ ܝܢܐ ܢܘܟܪ̈ܝܐ، ܝܢ ܚܕ̈ܬܐ ܓܘ ܡܕܢܚܐ ܓܘܢܐܝܬ ܘܥܝܪܩ ܘܒܝܬ ܢܗܪܝܢ ܦܪܝܫܐܝܬ. ܥܡܢ ܘܒܢܝ̈ ܥܕܬܢ ܝܢܐ ܝܪ̈ܘܬܐ ܕܡܕܝܢܝܘܬܐ ܕܒܝܬ ܢܗܪܝܢ ܘܐܡܝܢܘܬܐ ܕܐܠܗ. ܐܚܢܢ ܐܝܟ ܡܫܝܚܝ̈ܐ ܒܚܝܐ ܝܘܚ ܓܘ ܚܕ ܐܬܪܐ ܕܛܒܝܥܐ ܝܘܚ ܐܠܗ، ܘܗܘ ܛܒܝܥܐ ܝܠܗ ܐܠܢ ܐܝܟ ܟܐ ܚܝܝ ܘܬܒܥܝ ܐܠܗ ܐܚܘܢܘ̈ܬܢ ܒܐܢܫܘܬܐ ܘܐܬܪܢܝܘܬܐ ܘܬܫܥܝܬܐ ܘܕܥܬܝܕ. ܠܐܟܐ ܐܚܢܢ ܒܩܪܝܐ ܝܘܚ ܚܕܐ ܫܘܬܦܘܬܐ ܫܪܝܪܬܐ ܒܝܢܬ ܟܠ ܘܥܡ ܟܠ ܘܒܘܬ ܟܠ. ܐܚܢܢ ܒܓܫܘܩܐ ܝܘܚ ܫܘܬܘܦܐ ܡܕܒܪܢܘܬܐ ܘܒܢܝܢܐ ܗܕܐ ܐܪܥܐ ܘܫܘܫܛܐ ܕܗܢܐ ܥܡܐ. ܘܠܐ ܝܘܚ ܒܓܠܝܐ ܚܕ ܪܙܐ ܟܕ ܒܐܡܪܐ ܝܘܚ ܡܫܚܠܦܬܐ ܕܐܬܪ̈ܘܬܢ، ܐܬܪ̈ܘܬܐ ܕܪܚܫܝ ܠܦܘܬ ܩܢܘܢ̈ܐ ܕܦܝܫܝ ܡܘܬܒܐ ܥܠ ܦܪܫܢܘܬܐ ܬܘܕܝܬܢܝܬܐ، ܩܘܡܐ ܕܗܘܝܐ ܡܢ ܐܣܩܬ̈ܐ ܓܘܪ̈ܐ ܕܡܬܚܡܝ ܠܫܘܫܛܐ ܘܡܬܚܡܝ ܠܚܐܪܘܬܐ ܕܒܪܢܫܐ ܓܘܗ. ܐܚܢܢ ܟܕ ܒܚܝܐ ܒܙܒܢܐ ܕܚܕܟܐ ܦܝܫܐ ܐܝܩܪܐ ܘܚܐܪܘܬܐ ܕܒܪܢܫܐ ܓܘܗ، ܝܠܗ ܚܕܐ ܡܫܘܚܬܐ ܠܡܬܩܕܡܢܘܬܐ ܕܐܡܘ̈ܬܐ، ܫܘܫܛܝܗܝ ܘܫܘܦܝܗܝ ܒܝܢ ܐܡܘ̈ܬܐ. ܐܚܘܢܘ̈ܬܝ ܦܛܪܝܪ̈ܟܐ ܘܐܒܗ̈ܬܐ ܕܥܕܬ̈ܐ ܡܕܢܚܝ̈ܬܐ ܘܩܠܝܪ̈ܝܩܐ ܡܛܦܣܢ̈ܐ ܕܥܕܬ̈ܐ ܡܫܝܚܝ̈ܬܐ، ܟܕ ܡܩܪܘܒܐ ܝܘܢ ܒܫܡܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܩܐ ܟܠܘܟܘܢ ܟܠ ܩܘܒܠ ܛܝܒܘܬܐ ܠܡܫܪܟܬܘܟܘܢ ܥܡܢ ܒܐܗܐ ܝܘܡܐ ܒܪܝܟܐ ܥܡ ܫܘܪܝܐ ܕܬܫܡܫܬܢ ܦܛܪܝܪܟܝܬܐ، ܡܦܫܘܛܐ ܝܘܚ ܩܐܠܘܟܘܢ ܝܕ ܓܠܝܢܐ ܘܚܘܒܐ ܐܘܢܓܠܝܐ ܫܪܝܪܐ ܥܠ ܦܣܘܥܝܬ̈ܐ ܕܢܝܚ ܢܦܫܐ ܡܪܕܢܚܐ ܪܒܝܥܝܐ، ܩܪܝܬܐ ܠܦܘܠܚܢܐ ܝܨܝܦܐ ܘܫܪܝܪܐ ܡܛܠ ܚܕܝܘܬܐ ܕܥܕܬܢ ܕܡܪܢ. ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܗܡܢܐ ܕܓܘܢ̈ܐ ܡܫܚܠܦ̈ܐ ܝܠܗ ܡܘܗܒܬܐ ܒܝܕ ܡܥܬܪܐ ܠܥܕܬܐ ܕܡܫܝܚܐ، ܝܠܗ ܦܐܪܐ ܟܝܢܝܐ 2000 ܫܢ̈ܐ ܕܗܝܡܢܘܬܐ، ܘܥܕܬܐ ܚܝܬܐ ܒܚܝܐ ܟܐ ܫܩܠܐ ܘܝܗܒܐ ܥܡ ܒܢܘܢ̈ܐ ܓܘ ܚܝܝܗܝ ܝܘܡܝ̈ܐ ܦܪܨܘܦܝ̈ܐ ܟܢܫܢܝ̈ܐ. ܘܥܕܬܐ ܠܐ ܝܗܘܐ ܘܠܐ ܗܘܝܐ ܚܕ ܝܘܡܐ ܒܝܬ ܥܬܩܐ ܐܘ ܩܠܘܐ ܡܘܓܕܠܐ ܕܕܘܓܡܐ ܘܢܡܘܣܐ ܘܛܟܣܐ، ܐܠܐ ܝܠܗ ܐܡܝܢܐܝܬ ܡܬܚܕܢܬܐ. ܥܕܬܐ ܠܐ ܣܝܒܐ، ܐܠܐ ܝܗܘܐ ܘܒܬ ܗܘܝܐ ܟܠ ܝܘܡ ܘܒܟܠ ܥܕܢܐ ܟܠܬܐ ܕܡܪܢ. ܚܘܒܐ ܕܥܕܬܐ ܕܡܕܢܚܐ ܒܫܩܠܐ ܘܝܗܒܐ ܒܝܢܬ ܥܕܬ̈ܐ، ܡܘܝܐ ܠܗ ܦܐܪܐ ܕܩܘܪܒܝܘܬܐ ܘܚܘܒܐ ܒܝܠܗ ܘܒܝܠ ܥܕܬܐ ܩܬܘܠܝܩܝܬܐ ܚܕܬܐ، ܗܝ ܕܝܠܗ ܕܝܬܝܩܐ ܕܒܘܕܩܐ ܡܫܝܚܢܝܐ ܡܫܘܬܦܐ، ܗܘ ܕܦܝܫ ܠܗ ܡܫܘܪܪܐ ܫܢܬܐ 1994، ܒܪܡܝ ܐܝܕܐ ܕܬܪܘܝ ܩܕܝܫܘܬܐ ܕܢܝܚ ܢܦܫܐ ܦܦܐ ܝܘܚܢܢ ܦܘܠܘܣ ܬܪܝܢܐ ܘܦܛܪܝܪܟܐ ܡܪܕܢܚܐ ܪܒܝܥܝܐ. ܐܚܢܢ ܡܚܦܘܛܐ ܝܘܚ ܕܐܗܐ ܗܘܐ ܬܪܥܐ ܠܝܗܒܐ ܦܐܪܐ ܕܦܘܠܚܢܐ ܒܝܢ ܥܕܬ̈ܢ. ܥܕܬ̈ܐ ܚܬܘ̈ܬܐ، ܚܕܝܘܬܐ ܥܕܬܢܝܬܐ ܠܐ ܝܠܗ ܒܛܠܬܐ ܚܕ ܠܗܘ ܐܚܪܢܐ، ܐܠܐ ܝܠܗ ܚܕܝܘܬܐ ܓܘ ܦܘܪܫܘܢܝܐ. ܐܠܐ ܐܚܢܢ ܒܦܪܝܫܘܬܐ ܚܕܘܬܐ ܝܘܚ ܠܚܘܒܢ ܦܘܠܚܢܐ ܕܘܢ ܥܕܬܐ ܠܢܝܫܐ ܕܚܕܝܘܬܐ ܕܥܕܬ̈ܐ ܕܡܕܢܚܐ، ܐܢܝ ܕܡܫܪܘܟܐ ܝܢܐ ܕܝܠܢܝܘܬܐ ܘܗܝܝܘܬܐ ܘܝܪܬܘܬܐ ܐܘܡܬܢܝܬܐ ܘܡܪܕܘܬܢܝܬܐ ܘܠܫܢܝܬܐ. ܡܢܕܝ ܕܡܟܦܫ ܠܢ ܝܠܗ ܕܐܚܢܢ ܟܠܢ ܝܘܚ ܥܕܬܐ ܕܚܫܐ ܘܣܒܪܐ، ܥܕܬܐ ܕܣܗܕܬܐ ܒܗܢܐ ܡܕܢܚܐ. ܗܕܟܐ ܝܘܚ ܘܗܕܟܐ ܝܘܚ ܗܘܐ ܘܗܕܟܐ ܝܘܚ ܘܗܕܟܐ ܒܬ ܗܘܚ ܡܩܒܠܢ̈ܐ ܕܚܫܐ، ܐܠܐ ܡܪ̈ܝ ܣܒܪܐ، ܣܗܕ̈ܐ ܐܠܐ ܣܗܝܕ̈ܐ، ܡܗܝܡܢ̈ܐ ܘܡܬܗܝܡܢܢ̈ܐ ܥܠ ܗܝܡܢܘܬܐ ܘܗܝܝܘܬܐ. ܐܢܐ ܒܫܡܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܒܩܪܝܐ ܝܘܢ ܠܐܚܘܢܘ̈ܬܝ ܦܛܪܝܪܟܐ ܕܥܕܬ̈ܐ ܕܡܕܢܚܐ، ܘܦܪܝܫܐܝܬ ܣܘܪܝܝܬܐ ܘܟܠܕܝܬܐ، ܠܕܒܩܐ ܒܚܕ ܦܘܠܚܢܐ ܡܫܘܬܦܐ ܣܘܥܪܢܘܬܐ. ܐܚܘܢܘ̈ܬܢ ܗܕܡ̈ܐ ܕܟܢܘܫܝܐ ܣܘܢܗܕܝܩܝܐ ܘܩܠܝܪ̈ܝܩܐ، ܟܠܝܗܝ ܡܗܝܡܢ̈ܐ ܕܥܕܬܐ ܕܡܕܢܚܐ ܐܬܘܪܝܐ. ܠܩܕܡܐ ܡܘܕܝܐ ܝܘܢ ܠܐܠܗܝ ܒܝܫܘܥ ܡܫܝܚܐ ܒܘܬ ܟܠܘܟܘܢ ܕܗܝܡܢܘܬܘܟܘܢ ܦܝܫܐ ܝܠܗ ܫܡܝܥܬܐ ܟܠܗ ܥܠܡܐ، ܐܝܟ ܕܡܘܬܚܪܬܐ ܓܘ ܪ̈ܗܘܡܝܐ 1:8. ܡܘܚܒ̈ܝ، ܒܩܪܝܘܟܘܢ ܝܘܢ ܠܨܠܘܬܐ ܒܘܬ ܕܝܝ، ܩܕ ܗܘܢ ܚܫܝܚܐ ܠܢܛܪܬܐ ܕܗܝܡܢܘܬܐ ܫܠܝܚܝܬܐ ܕܡܘܣܦܝܐ ܠܘܟܘܢ ܐܠܝ. ܕܝܠܗ ܚܕܐ ܡܫܬܐܠܢܘܬܐ ܕܠܐ ܡܨܢ ܩܝܡܢ ܒܝܗ ܕܠܐ ܡܗܕܝܢܘܬܐ ܕܪܘܚܐ ܕܩܘܕܫܐ، ܗܘ ܛܠܒܚ ܠܗ ܒܓܠܝܢܐ ܘܛܠܒܚ ܡܢܗ ܕܗܘܐ ܠܢ ܡܗܕܝܢܐ، ܐܝܟ ܕܐܡܝܢܐܝܬ ܗܘܝܐ ܝܠܗ ܥܡ ܥܕܬܐ ܘܡܫܪܟܬܘܟܘܢ ܕܗܕܐ ܡܫܬܐܠܢܘܬܐ. ܘܒܗܢܐ ܓܓܠܐ ܒܩܪܝܐ ܝܘܚ ܠܐܚܘܢܘ̈ܬܢ ܡܝܛܪܦܘܠܝܛܐ ܘܐܦܣܩܘܦ̈ܐ، ܡܛܟܣܬܐ ܕܦܩܝܬ̈ܐ ܘܟܢܘܫܝ̈ܐ ܚܘܕܪܢܝܐ ܩܐ ܩܠܝܪ̈ܝܩܝܐ ܕܥܕܬܢ ܓܘ ܡܪܥܝܬܘܟܘܢ. ܙܪܥܬܐ ܘܓܪܘܣܬܐ ܕܦܘܠܚܢܐ ܟܢܫܢܝܐ ܒܝܢܬ ܩܠܝܪ̈ܝܩܝܐ ܘܒܝܢܬܝܗܝ ܘܒܝܢܬ ܥܠܡܝ̈ܐ، ܕܩܝܡܐ ܝܢܐ ܒܡܕܒܪܢܘܬܐ ܕܓܘܫܡܐ ܘܫܘܬܐܣ̈ܐ ܥܕܬܢܝ̈ܐ، ܝܠܗ ܚܕܐ ܫܪܛܐ ܐܣܝܐ ܕܐܢ ܒܥܝܚ ܕܟܪܡܐ ܕܡܪܢ ܘܥܕܬܐ ܩܕܝܫܬܐ ܕܝܗܒܝ ܦܐܪܐ ܠܡܫܒܘܚܐ ܕܫܡܗ ܩܕܝܫܐ ܘܠܛܒܬܐ ܕܥܕܬܐ ܘܥܡܐ ܡܪܐ ܚܫܝܐ. ܒܩܪܝܐ ܝܘܚ ܠܡܪܥܝܬܐ ܕܓܘ ܓܠܘܬܐ ܘܓܘܫܡܐ ܕܝܗܝ ܡܢ ܩܠܝܪ̈ܝܩܐ ܘܥܠܡܝ̈ܐ ܥܠ ܢܛܝܪܘܬܐ ܕܗܝܝܘܬܐ ܛܟܣܝܬܐ ܘܠܫܢܝܬܐ ܕܥܕܬܢ، ܐܦ ܢܛܪܬܐ ܕܗܝܝܘܬܐ ܐܘܡܬܢܝܬܐ ܘܡܪܕܘܬܢܝܬܐ ܥܡܢ ܡܛܘܪܢܘܬܝܗܝ. ܥܕܬܢ ܝܠܗ ܝܡܐ ܘܟܠܝܠܐ ܕܪܫܢ. ܫܒܘܩ ܡܪܡܚ ܪܫܢ ܥܠ ܡܫܬܘܗܪ ܕܐܚܢܢ ܝܘܚ ܒܢܘܢ̈ܐ. ܫܒܘܩ ܡܚܕܬܚ ܩܡ ܡܪܝܐ ܩܘܠܢ ܕܦܝܫܚ ܡܗܝܡܢ̈ܐ، ܐܠܐ ܒܗܝ ܝܠܗ ܗܝܝܘܬܢ ܘܫܪܫܢ ܘܬܫܥܝܬܢ ܘܩܐܡ ܘܕܥܬܝܕ ܕܝܢ. ܬܠܬܐ ܡܩܕܫ̈ܐ ܝܘܚ ܗܘܐ ܒܬ ܦܝܫܚ ܒܝܗܝ: ܡܫܝܚܝܘܬܢ، ܐܬܘܪܝܘܬܢ ܘܡܕܢܚܝܘܬܢ. ܬܪܝܨܬܐ ܝܠܗ ܕܝܠܗ ܥܕܬܐ ܡܪܐ ܕܚܫܐ ܘܡܓܢܓܘܪܐ ܝܠܗ، ܐܠܐ ܐܗܐ ܡܢܕܝ ܠܐ ܝܠܗ ܚܕܬܐ ܥܠܘܗ. ܝܠܗ ܐܝܟ ܟܬܒܐ ܕܬܫܥܝܬܐ ܥܕܬܢܝܬܐ ܘܐܝܟ ܕܩܪܝܐ ܠܗ ܦܦܐ ܝܘܚܢܢ ܦܘܠܘܣ ܬܪܝܢܐ ܥܕܬܐ ܕܣܗܕ̈ܐ. ܗܘ ܕܗܠܐ ܒܪ̈ܝܢܬܐ ܠܐ ܚܬܡ ܠܗܘܢ ܚܕ ܝܘܡܐ، ܐܠܐ ܠܐ ܟܡܐ ܠܗ ܫܪܓܐ ܕܝܗ ܚܪܦܦܐ. ܡܓܢܓܘܪܐ ܝܠܗ ܘܡܓܢܓܘܪܐ ܝܢܐ ܒܢܘܢ̈ܐ ܓܘ ܒܪܒܙܬܐ ܡܢ ܒܫܪܐ ܘܛܠܩܬܐ ܕܗܝܝܘܬܐ ܘܕܝܠܢܝܘܬܐ ܦܪܨܘܦܝܬܐ ܘܟܢܝܫܝܬܐ. ܐܦ ܒܩܪܝܐ ܝܘܚ ܠܛܘܟܣ̈ܐ ܘܫܘܬܐܣ̈ܐ ܦܘܠܝܛܝܩܝ̈ܐ ܘܐܘܡܬܢܝ̈ܐ ܕܥܡܢ، ܟܠܝܗܝ ܫܘܡܗ̈ܐ ܕܝܗܝ، ܒܟܠܝܗܝ ܚܐܪ̈ܝܬܝܗܝ ܦܘܠܝܛܝܩܝ̈ܐ ܠܡܚܝܕܬܐ ܕܦܘܠܚܢܐ ܩܕ ܗܘܝ ܒܫܘܝܘܬܐ، ܡܫܬܐܠܢܘܬܐ، ܗܝ ܣܝܡܐ ܝܠܗ ܐܝܟܢܝܘܬܐ ܕܩܐܡ. ܚܬܘ̈ܬܝ ܘܐܚܘܢܘ̈ܬܝ ܡܛܝܒ̈ܐ، ܡܩܪܘܒܐ ܝܘܢ ܬܘܕܝܬܐ ܘܩܘܒܠܛܝܒܘܬܐ ܠܥܡܐ ܘܫܘܠܛܢܐ ܥܝܪܩܝܐ، ܟܕ ܓܫܘܩܐ ܠܡܪܝܐ ܒܨܠܘܬܐ، ܩܕ ܒܣܡ ܡܢ ܕܪ̈ܒܬܗ ܘܡܕܥܪ ܕܘܪܐ ܘܕܘܟܬܐ ܕܪܓܘܫܬܐ ܕܡܕܝܢܝܘܬܐ، ܗܝ ܕܐܚܢܢ ܟܠܢ ܛܠܝܒܬܐ ܝܠܗ ܡܢܢ ܢܛܪܚ ܠܐܬܪܢ ܡܢ ܟܠ ܙܝܢܐ ܕܒܩܝܬܐ ܝܠܗ ܒܝܗ. ܡܨܠܘܝܐ ܝܘܢ ܒܚܝܠܘܬܝ ܒܘܬ ܐܬܪܐ ܕܣܘܪܝܐ، ܩܕ ܥܒܪ ܡܢ ܓܘܢܓܪ̈ܐ ܘܡܕܥܪ ܠܫܝܢܐ ܘܕܚܝܠܘܬܐ ܘܫܠܡܐ ܒܓܘܗ، ܘܦܪܩ ܡܢ ܡܪܝܪܘܬܐ ܕܦܠܫܐ، ܟܘܬܫܐ ܘܡܣܟܢܘܬܐ ܘܩܫܝܘܬܐ ܘܩܛܠܐ. ܡܨܠܘܝܐ ܝܘܚ ܒܘܬ ܕܥܪܬܐ ܕܬܪܘܝ ܡܝܛܪܦܘܠܝܛ̈ܐ ܚܛܝܦ̈ܐ، ܡܪܝ ܝܘܚܢܢ ܐܒܪܗܡ ܘܡܪܝ ܦܘܠܘܣ ܝܙܓܝ، ܘܫܪܟܐ ܕܩܠܝܪ̈ܝܩܐ ܛܠܝܩ̈ܐ، ܘܡܨܠܘܝܐ ܝܘܚ ܒܘܬ ܡܪܦܝܬܐ ܕܚܛܝܦ̈ܐ ܕܒܢܝ̈ ܥܡܢ ܓܘ ܚܒܘܪ. ܡܨܠܘܝܐ ܝܘܚ ܒܘܬ ܠܒܢܢ، ܐܪܙܐ ܘܡܕܝܢܝܘܬܐ ܩܕ ܥܒܪ ܠܩܛܪ̈ܐ ܘܡܕܥܪܝ ܫܘܬܐܣ̈ܐ ܘܐܬܪ̈ܢܝܐ ܕܘܪܝܗܝ ܒܫܘܪܝܐ ܡܢ ܓܘܒܝܐ ܘܪܫ ܩܛܢܝܘܬܐ ܠܒܢܢܝܬܐ. ܡܩܪܘܒܐ ܝܘܢ ܬܘܕܝܬܐ ܘܩܘܒܠܛܝܒܘܬܐ ܥܡܝܩܬܐ ܠܡܥܠܝܘܬܐ ܪܫܢܐ ܕܐܩܠܝܡܐ ܕܟܘܪܕܣܬܢ، ܡܝܩܪܐ ܡܣܥܘܕ ܒܪܙܢܝ، ܠܪܥܝܘܬܐ ܐܡܝܢܬܐ ܠܥܡܢ ܘܥܕܬܢ، ܝܨܝܦܘܬܐ ܒܢܛܪܬܐ ܕܐܝܬܘܬܐ ܘܐܡܝܢܘܬܐ ܓܘ ܐܩܠܝܡܐ ܘܐܬܪܐ. ܗܘ ܒܗܕܐ ܡܚܙܘܝܐ ܝܠܗ ܠܚܘܒܐ ܒܚܝܘܬܐ ܫܝܢܝܬܐ ܘܡܪܐ ܕܦܐܪ̈ܐ، ܘܒܢܝܢܬܐ ܥܡ ܚܕܕܐ ܒܝܢܬ ܒܢܘܢ̈ܐ ܕܐܩܠܝܡܐ، ܓܘܢܝܗܝ ܐܘܡܬܢܝ̈ܐ ܘܬܘܕܝܬܢܝ̈ܐ ܘܡܪܕܘܬܢܝ̈ܐ. ܐܦ ܡܩܪܘܒܐ ܝܘܢ ܬܘܕܝܬܐ ܘܩܘܒܠܛܝܒܘܬܐ ܩܘܒܠ ܛܝܒܘܬܐ ܠܫܘܠܛܢܐ ܕܐܩܠܝܡܐ ܕܟܘܪܕܣܬܢ، ܪܥܝܘܬܐ ܝܩܝܪܬܐ ܣܢܕܬܐ ܪܒܬܐ ܠܩܛܪܬܐ ܕܟܢܘܫܝܐ، ܐܗܐ ܟܢܘܫܝܐ ܣܘܢܗܕܝܩܝܐ ܘܣܝܡܝܕܐ ܕܦܛܪܝܪܟܐ ܒܐܪܒܝܠ. ܘܠܐܚܘܢܘ̈ܬܝ ܦܛܪܝܪܟܐ ܘܡܝܛܪܦܘܠܝܛܐ ܘܐܦܣܩܘܦ̈ܐ ܘܩܠܝܪ̈ܝܩܐ ܡܢ ܥܕܬ̈ܐ ܚܬܘ̈ܬܐ ܡܫܚܠܦ̈ܬܐ، ܐܢܝ ܕܛܥܢ ܠܗܘܢ ܝܘܩܪܐ ܕܚܙܘܩܝܐ ܠܡܫܪܘܟܐ ܒܣܝܡܝܕܢ. ܡܩܪܘܒܐ ܝܘܢ ܬܘܕܝܬܐ ܪܒܬܐ ܩܬܘܟܘܢ. ܒܚܙܝܐ ܝܘܚ ܓܘ ܓܫܡܢܘܬܐ ܕܛܘܒܐ ܐܘܢܓܠܝܐ، ܒܝܗܒܐ ܝܠܗ ܡܪܢ ܩܐ ܐܚܘܢܘ̈ܬܐ ܟܕ ܒܗܘܝܐ ܝܢܐ ܥܡ ܚܕܕܐ، ܒܟܦܫܐ ܝܢܐ ܒܫܡܗ ܩܕܝܫܐ، ܩܕ ܗܘܝ ܒܝܬ ܦܠܓܝܗܝ ܘܡܛܝܒܐ، ܗܘܐ ܒܝܬ ܦܠܓܝܗܝ ܘܡܛܝܒܐ ܒܝܢܬܝܗܝ. ܡܩܪܘܒܐ ܝܘܢ ܬܘܕܝܬܐ ܠܐܚܘܢܘ̈ܬܝ ܗܕܡ̈ܐ ܕܟܢܘܫܝܐ ܣܘܢܗܕܝܩܝܐ ܩܕܝܫܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܥܠ ܥܡܠܐ ܘܡܫܘܬܦܢܘܬܐ ܕܡܘܩܪܒܐ ܠܗܘܢ ܠܫܘܡܠܝܐ ܕܣܘܥܪܢܐ ܕܟܢܘܫܝܐ ܣܘܢܗܕܝܩܝܐ ܘܪܫܡܐ ܕܣܝܡܝܕܐ ܦܛܪܝܪܟܐ. ܡܩܪܘܒܐ ܝܘܢ ܬܘܕܝܬܐ ܡܢ ܠܒܐ ܕܐܚܘܢܘ̈ܬܝ ܠܚܣܝܘܬܗ ܐܦܣܩܘܦܐ ܗܕܝܪܐ ܡܪܝ ܐܝܣܚܩ، ܪܥܝܐ ܕܡܪܥܝܬܐ ܕܢܘܗܕܪܐ، ܠܛܥܢܬܐ ܝܘܩܪܐ ܕܡܪܝܙܬܐ ܕܣܘܢܗܕܘܣ ܣܝܡܝܕܐ. ܐܦ ܡܩܪܘܒܐ ܝܘܢ ܬܘܕܝܬܐ ܩܐ ܩܠܝܪ̈ܝܩܐ ܕܥܕܬܐ ܕܡܕܢܚܐ، ܐܢܝ ܕܐܬܐ ܠܗܘܢ ܡܢ ܡܪ̈ܥܝܬܐ ܦܪ̈ܝܫܐ ܓܘ ܐܬܪܐ ܘܠܒܪ ܡܢ ܐܬܪܐ ܠܡܫܪܘܟܐ ܒܙܘܝܚܐ ܕܣܝܡܝܕܢ. ܡܩܪܘܒܐ ܝܘܢ ܬܘܕܝܬܐ ܠܡܕܒܪܢܘܬܐ ܕܐܘܩܦ ܓܘ ܘܙܝܪܘܬܐ ܕܐܘܩܦ ܓܘ ܫܘܠܛܢܐ ܕܐܩܠܝܡܐ ܕܟܘܪܕܣܬܢ ܥܠ ܛܥܢܬܝܗܝ ܠܥܡܠܐ ܕܩܘܒܠܐ ܘܡܩܒܠܢܘܬܐ ܕܐܪ̈ܚܐ ܡܫܘܬܦܢ̈ܐ. ܡܩܪܘܒܐ ܝܘܢ ܬܘܕܝܬܐ ܠܦܪܣ ܚܙܘܐ ܕܥܫܬܪ ܘܬܠ ܘܡܝܪ ܘܦܪܣ ܚܙܘܐ ܐܚܪ̈ܢܐ ܥܠ ܟܣܝܬܝܗܝ ܠܕܐܗܐ ܙܘܝܚܐ ܪܘܚܢܝܐ. ܬܘܕܝ ܠܡܪܝܐ ܡܛܠܬܘܟܘܢ ܟܠܟܘܢ. ܛܝܒܘܬܐ ܕܡܪܢ ܝܫܘܥ ܡܫܝܚܐ، ܚܘܒܐ ܕܐܠܗܐ ܘܫܘܬܦܘܬܐ ܕܪܘܚܐ ܕܩܘܕܫܐ ܗܘܝܐ ܥܡ ܟܠܘܟܘܢ. ܐܡܝܢ. ܐܝ.